ཝང་སན། Yeah, girls and boys, please take up your positions now. And तो इसलिए ये मैंने छोटा सा एग्जीबिशन लगाया है। उम्मीद है कि आप लोगों को सबको पसंद आएगा। Thank you very much for coming, sparing your valuable time and coming over. इसके बाद एक छोटा सा बाहर जो स्टेज है फील्ड पे, वहाँ पे फोक डांसेस और फोक सॉन्ग्स का डिस्प्ले भी होगा। जुले to all of you. वो आर्टिफिशियल डाई है, केमिकल डाई है। ये नया है। ཏེ་ན་ཙོགས་ལ་སྔན་མེ་ཏེ་ནེ་ང་ཏང་ངི་ཅ་ལག། ཏེ་ན་ཙོགས་ལ་སྔན་མེ་ཏེ་ནེ་ང་ཏང་ངི་དོན་ཐང་སྐོར་ཅེས་སི་རྡོ་ཏོ། ཏེ་ན་ཙོགས་ལ་ཟངས་སི་ཟངས་བུ། ད་ཏེ་ན་ཙོགས་ལ་ཐ་ལི། ཏེ་ན་ཙོགས་ལ་ཏེ་ནེ་ང་ཞའི་ཨི་ཀ་ནེ་སྔན་མེ་ནམ་པེ་པག་པེ་ཡོ་ཅེས་ཤན་དཀར། ཏེ་ན་ཙོགས་ལ་ཏེ་ནེ་འདྲ་ཕེ། ཏེ་ནེ་དང་ཏེ་ནེ་འདྲ་ཕེ་བ་རིན་ཅན་སོང་པ་སང་ཚང་མ་ཏེ་བོ་ན་ང་ཏང་ངི་སྐུལ་ལ་སྐྱོད་དེ་ཏེ་ན་སློབ་སྦྱོང་ཅོ་ཅེས། འོ་ད་འོ་ཏེ་འོ་ཏེ་ནེ་ཉེ་ཞ་གཟིགས་ས་ད། ཏེ་ནེ་ཡོ་ཆོག་པོ་ནེ་སྔན་མེ་ང་ཏང་ཀོ་ཤེན་ནི་རིགས། འོ་ཏེ་ཀོ་ཤེན་ཀུན་བདེན་པའི་གསེར་སྐུ་འདི་ནོག་ཡ་ལེ། གསེར་རི་སྐུད་པ་ལོ་400 300ཆ་ཁན་ནི་གསེར་སྐུ་འདི་ནོག། བདེན་པའི་དང་དེ་ར་ང་ཏང་མཐོང་ཅེས་སང་མེད། སེམས་གཅིག་པ་ལས་ན་ལ་དྭགས་ཌེ་ཟེར་ནི་ནང་ཁོ་ནི་རྩེ་ཟེར། ཏེ་ནེ་ཀ་ཨེག་ཟི་བི་ཤན་ཞིག་ཡང་ཁོ་ནི་ཟེར་ཏེ་འདུག་པ། ཉེ་རང་ཨི་ཀ་སྐྱོད་དེ་ཀ་ཟུག་ཞིག་གཟིགས་སེ་ལ་ཏེ་སྐོར་ལ་ཅིག། མ་ལ་བདེ་མོ་འདུག་ག་ལ་ལེ། མ་ན་ཨེ་པྲི་ཤི་ཨེཊ་ཅོ་ཅེས་འདུག་ཁོ་ནི་ཨ་ཟུག་ག་མེ་ནེ་ཇིང་ཀོ་མི་ཊི་ཧ་ལ་ལེ། ཏེ་ནེ་ཨིན་ནའང་མ་ན་མ་མཐོང་ཁན་ནི་ཅ་ལག་རིག་ག་ང་ཏང་སྟོར་ཆ་ཁན་ཅ་ལག་རིག་ཧ་ལ་ལེ། ཁಾಸ್་ཀར་ཞིང་པ་ཏེ་ཡ་ཟུག་ཚང་མ་ཏེ་ནེ་ཁོ་ར་ན་སྔན་མེ་ཟངས་བུ་ཐ་ལི་དིག་ཙོགས་ཏེ་ནེ་ཁོ་ར་ན་ཙུག་ཏོ་ལིན་འགྲོ་སྔན་མེ་གོས་ཨིན་འགྲོ་ཏེ་ནེ་བོག་ཏེ་ཟེར་ཏེ་ཏེ་ནེ་ཞིང་པ་ཏེ་ཅ་ལག་གི་ན་ང་ཏང་ཤོལ་ཏེ་ནེ་ཟར་བད་མ་ན་མ་མཐོང་ཁན་དང་ཏེ་ནེ་ཕྲུ་གུ་ལ་མ་མཐོང་ཁན་ཅ་ལག་ཚང་མ་ཨིན་ན་ཌིས་པི་ལེ་ན་འདུག་ལེ། ཏེ་ནེ་མ་ན་མ་བདེ་མོ་འདུག། ཨིན་ཕོར་མེ་ཊིབ་འདུག་ལེ། མི་ལ་ཕྲུ་གུ་ལ་ཁಾಸ್་ཀར་པེ་རེནཊས་ལ་མ་ན་མ་མཐོང་ཁན་ཚང་མ་ཏེ་མ་ན་བདེ་མོ་ཟུག་ཁོ་ནི་ཨིན་ཏེ་ཙམ་ཅོས་ཏེ་འདུག་ལེ། མ་ཁག་ཅན་འདུག་ཧ་ལ་ལེ། ང་ཏང་དག་ས་ཀལ་ཅར་པ་སྟོར་ཨིན་མཐོང་འདུག་ཧ་ལ་ལེ། ང་ཏང་ཀལ་ཅར་རལ་གོས་ལག་ཨིན་འགྲོ་ཌྲེས་ཨིན་འགྲོ། ཡང་ང་ཏང་ནང་ཨིན་ན་ང་ཏང་ཀོལ་ཀ་ནི་ཅ་ལག་ཚང་མ་ཝིད་ཊའིམ་ང་ཏང་ཌེ་ཝེ་ལོབ་མེནཊ་ནང་མཉམ་པོ་སོ་མ་སོ་མ་ཅ་ལག་ཡོང་ཅེས་པེ་ཀ་ན་ཨི་ཚང་མ་ང་ཏང་སྟོར་ཨིན་འདུག་སེ་དག་ས་སོ་མ་ཕྲུ་གུ་ལ་ཨི་ཚང་མ་ཅང་པ་ཏ་མེད་པ་ནོག་ལ། སྔན་མེ་ཅ་ལག་ཚང་མའི་སྐོར་ལ། ཏེ་ནེ་ཀལ་ཅར་རལ་པི་རི་ཛརབ་ཅོ་ཅེས་སི་ཕི་ཡ་ཨི་ཟུག་ཨེག་ཟི་བི་ཤན་རིག་ཆ་ན་ཏེ་ནེ་མ་ཕན་ཐོགས་འདུག་ཧ་ལ་ལེ། མི་མང་སི་ཕི་ཡ། मेरा नाम प्रतीक है और मैं मुंबई से आया हूँ। आज ही लेह में आया हूँ मैं अभी। तो यहाँ पे सर लद्दाख डे मनाया जा रहा है, तो यहाँ का कल्चर आपको कैसा लगा? ये बहुत ही नया कल्चर है, एकदम अलग है। यहाँ का पहाड़, यहाँ के लोग, यहाँ की ड्रेस, यहाँ का खाना, सब अलग है और सब बहुत ही अच्छा है। मुझे बहुत अच्छा लगा। आज मेरा पहला ही दिन है अभी, मैं अभी जस्ट आज मॉर्निंग में आया हूँ, तो अभी लास्ट 2 घंटे में मैं घूम रहा हूँ लेह के हर गली में, हर जगह पे। और अभी ये स्कूल में आने का टाइम, मौका मिला है मुझे और ये सब कल्चरल फेस्टिवल आज ही देखने का मौका मिला, तो अच्छा फील हो रहा है। ཨ་ས་ལམ་ཨ་ལེ་ཀུམ་ཇུ་ལེ། ད་མོ་ཌརན་མི་ཤན་སུ་ཀུལ་ལི་ཀ་ནེ་ང་ཏང་ཟེར་ཨིན་ལེ། ཏེ་ནེ་དེ་རིང་ཨི་ཀ་ང་ཏང་ལ་དྭགས་ཌེ་ཟེར་ཅིག་ན་ང་ཏང་རྩི་ཡ་ཛད་དུག་ག་ལ་ལེ། ལོ་གཞུང་རྩི་ཡ་ཛད་ད་ནོག། ཏེ་ནེ་དེ་རིང་ང་ཏང་ཀ་རྣམ་རྒྱལ་ལི་ཀ་ནེ་ང་ཏང་ཏི་ཡ་ཛད་དེན་གི་ཨི་ལ་དྭགས་ཌེ་རྩི་ཅེས་སི་མེན་རྒྱུ་མཚན་པོ་ཅི་ཨིན། ག་ལེ་ཇུ་ལེ། ཨོ་ཇུ་ལེ། ཏེ་ནེ་ཚང་མའི་སང་ང་ལ་ཏེ་ནེ་ལ་དྭགས་ཌེ་ཞུ་ན་གོ་མ་ངའི་ཚང་མའི་སང་ང་ལ་མོ་ར་ཝེ་ནི་སློབ་སྤྱི་མེ་ཌམ་པྲིན་སི་པལ་དང་ཏེ་ནེ་དགེ་རྒན་ལྷན་རྒྱས་སློབ་ཕྲུག་ལྷན་རྒྱས་ཚང་མའི་ཚབ་ཞུས་ཏེ་ཏེ་ནེ་ཚང་མ་ལ་ལ་དྭགས་ཌེ་ཡང་ན་ཏེ་ནེ་ལ་དྭགས་སི་ཏེ་ནེ་ཉིན་མོ་ཟེར་ཏེ་ཧ་ལ་ལེ་ཡ་ལ་དྭགས་ཌེ་ཟེར་ཏེ་ཚང་མ་ལ་ཕེབས་ཤེས་ལ་ཚང་མ་ལ་ཏེ་ནེ་ངའི་བཀྲ་ཤིས་བདེ་ལེགས་ནང་ཇུ་ལེ་ཞུ་ཨིན། ད་ཏེ་ནེ་ཨི་ལ་དྭགས་ཌེ་ཡང་ན་ལ་དྭགས་སི་ཉིན་མོ་ཧ་ལ་ལེ་རྩི་ཅེས་པོ་ཅི་ཨིན་ཟེར་ན་ང་ཞེ་སློབ་ཕྲུག་གུན་ནི་ནང་སྔོན་མའི་ཅ་ལག་ཧ་ལ་ལེ་སྔོན་མའི་ལམ་ལུགས་སྲོལ་ཏེ་སྐོར་ལ་མ་ནེ་ད་ལོབ་བ་ལོབ་ལོབ་བ་ལོབ་ལོབ་བ་ལོབ་མ་ནེ་འཐུས་ཤོར་དང་ཏེ་ནེ་བདེན་པ་རྒྱུས་མེད་ཁན་ཆེན་ཆེན་ཅིག་ཏེ་ནེ་བན་ཅིག་ཡ་ཏེ་ནེ་རང་ཡ་ཏེ་ནེ་བདེན་པའི་ད་དངོས་པོ་ཅ་ལག་ཅི་ཞིག་ཡོད་ཏེ་ཚང་མ་མ་ནེ་རྒྱུས་ཆ་ཅེས་ལ་མ་དཀགས་པོ་དུག་ག་ལེ། ཏེའོ་ཙོགས་ལ་ང་ཏང་སྔན་མའི་ཞིང་བད་པའི་ཅ་ལག་ཡོད་རྒྱུ། ཏེ་ན་ཙོགས་ལ་སྔན་མའི་ང་ཏང་དོན་ཐང་ཀྲལ་ཡོད། སྔན་མའི་ཏེ་ནེ་ང་ཏང་ཕེ་ཡོད་ཀྱག། སྔན་མའི་ཏེ་ནེ་ང་ཏང་ད་དོན་ཐང་སྐོལ་ཟ་ནེ་ཅི་ཅི་ན་སྐོལ་ཆེན་ཏེ་སྐོལ་ཅེས་སི་ཏེ་ནེ་ང་ཏང་ཅ་ལག་མ་མང་པོ་ཞིག་ཡོད་ཀྱག། ཏེ་ན་ཙོགས་ལ་ཏེ་ནེ་ཆོས་སི་ཅ་ལག་མང་པོ་ཡོད་ཀྱག། ཏེ་ན་ཙོགས་ལ་ཏེ་ནེ་ང་ཏང་ཉོ་པའི་ཅ་ལག་དང་སྔན་མའི་ཏེ་ནེ་གོས་དང་བུ་མོའི་གོས་བུ་ཚའི་གོས་འོ་ཏེ་གུན་ཁོ་ལ་རྒྱུས་མེད་ཅེས་པའི་བྱས་ཏེ་ཏེ་ནེ་ང་ཞེ་ཨི་ལ་དྭགས་ཌེ་འོ་ལ་དྭགས་ཉིན་མོ་ཏེ་ནེ་རྩིས་ཏེ་ན་ལ་ཏེ་ན་ནིང་ནེ་ང་ཞེ་ཏེ་ནེ་བདེན་པ་ལ་དྭགས་སི་གོས་པོ་གོན་ཏེ་ཡོང་ཅེས་ནང་ལ་དྭགས་སི་ཏེ་ནེ་དོན་ཐང་རིང་བསྣམས་ཏེ་སྐྱོད་ཅེས་ཡོད་པིན། ད་ད་ལོ་ཏེ་བོ་ཅིག་པེ་ཏེ་ནེ་ང་ཞེ་ཅང་ཕན་ཐོགས་ཤིག་མི་རུག་ཧ་ལ། ཏེ་ནེ་ལ་དྭགས་སི་སྤེར་ན་ང་ཞེ་ཏེ་ན་ང་ཏི་ཞུ་ཅེས་མེད་ན་ཨིང་ལིཤ་ཨོན་ད་སྤོཊ་ཧ་ལ་ལེ། ཏེ་ན་མ་ལ་ང་ཏང་ཏེ་ནེ་ཁོང་ལ་སྟན་ཅེས། སྤེར་ན་ང་ཞེ་དག་ས་ཞིང་པ་ཏེ་ཅ་ལག་ཅིག་ཨིན་ན་ཤོལ་ཡོད་ཀྱག་ཧ་ལ་ལེ། ཤོལ་ཅི་ཡ་ཟེར་ཅེན་ཤོལ་ད་ཅི་ཡ་ཟེར་ཅེན་ལྕགས་ཅི་ཡ་ཟེར་ཅེན་འགྲམ་ལན་ཅི་ཡ་ཟེར་ཅེན་གཉའ་ཤིང་ཅི་ཡ་ཟེར་ཅེན་ཆུ་ཐག་ཅི་ཡ་ཟེར་ཅེན། འོ་ཏེ་ཚང་མ་ཏེ་ནེ་ང་ཏང་ཧ་གོ་ཅེས་དང་སྤེར་ན་ང་ཏང་ཡོས་ངོ་ཅེས་ཤིག་ཡོད་ན་ང་ཏང་ཕེ་དོན་ཅེས་ཚང་མ་ལ་ཁྱེན་ན་ནོག་ཧ་ལ། ངམ་པེ་འོ་ལེ་ཏེ་ངམ་པེ་ཀ་ཟུག་ག་ཅོ་ཅེན་ཧ་ལ་ཅོ་ཅེས་སེ་ཏེ་ནེ་ཚིར་ཀ་ཙོགས་པོ་ཅི་ཡོང་ཅེན་ཏེ་ན་ང་ཏང་ཡོས་ཀ་ཟུག་ག་ངོ་ཏེ་ཚང་མ་ཡོད་ཀྱག་ཧ་ལེ། ཏེ་ནེ་ནམ་ཟེར་ཐོག་ནེ་ང་ཏང་སྔན་མ་ཆ་ལི་ཟེར་ཅེས་ཚུགས་ཐུལ་ཟེར་ཅེས་ཏེ་ཟུག་མ་མང་པོ་ཞིག་ཡོད་ཀྱག། ཏེ་གུན་ང་ཞེ་ཡོད་ཧ་ལ་ལེ། ཏེ་ན་ཙོགས་ལ་ང་ཏང་ཏེ་ནེ་དོན་ཐང་སྐོལ་ཅེས་སེ་རྡོལ་ཏོག་ཡོད་ཀྱག། ཏེ་ནེ་ང་ཏང་ཟངས་སེ་ཟངས་བུ་ཡོད་ཀྱག། ཏེ་ན་ཙོགས་ལ་ཏེ་ནེ་ཕེ་ན་ང་ཏང་པག་ཕེ་ཡོད་ཀྱག། ཏེ་ནེ་ཡོ་ཆས་ཡོད་ཀྱག། ཏེ་ནེ་དྲ་ཕེ་ཡོད་ཀྱག། ཏེ་ནེ་ཧྲན་དཀར་ཡོད་ཀྱག། ཆུབ་ཚོ་ཡོད་ཀྱག། ད་ཏེ་ཚང་མ་མ་ནེ་ཆུབ་ཚོ་ཅི་ནོག་ཟེར་ན་མདང་དེ་རིང་ང་ཏང་ནོ་ནོ་ནོ་མོ་གུན་སློབ་གྲྭའི་ཕྲུ་གུན་ལ་ཏེ་ཚང་མ་མ་ནེ་ལོབ་བ་ལོབ་མེད་ཁན་ཆ་རུག་ཧ་ལ། སྐྱོད་པ་སང་ཏེ་བོའི་བྱས་ཏེ་ང་ཞེ་ཨི་དག་ས་ཁོང་རང་གུན་མདུན་ལ་ཁྱོངས་ཏེ་ཏེ་ནེ་སྟན་ཨིན་སྟན་ཨིན་ཅིག་ན་ཉམ་པོ་ཉམ་པོ་ཏེ་ནེ་ང་ཞེ་ཕ་མ་ཚང་མ་སྐྱོད་ཞུས་ཏེ་ཕ་མ་གུན་ལ་ཏེ་བོ་ནེ་ངོ་སྤྲོད་གཏོང་ཡ་ནི་ང་ཏང་ཞུ་ན་ཨིན་ཊྲོ་ཌག་ཤན་ཙོགས་པོ་སལ་ཟེར་ཏེ་ང་ཞེ་ཞུས་ཏེ་སྐྱོད་པ་སང་ཏེ་བོའི་ཕི་ཡ་ང་ཞེ་སྔན་མའི་ཅ་ལག་པོ་མིག་ནེ་མངོན་སུམ་མ་ཁོང་ལ་སྟན་ཅེས་སི་ཕི་ཡ་ཨི་ཚང་མ་ང་ཞེ་དག་ས་ལ་དྭགས་ཌེ་འོ་ཏེ་ཟུག་ཤིག་ཡ་ང་ཞེ་རྩིས་ཏེ། ད་ཨི་ཀ་ནེ་ཕི་ལོག་ང་ཞེ་དོན་ཐང་གྲ་སྒྲིག་ཡོད། ཏེ་ནེ་སྟག་པེ་ཀ་ཏེ་ནེ་ལ་དྭགས་སི་རྩེ་སེ་གྲ་སྒྲིག་ཙོགས་ཤིག་ཡོད། ཏེ་བོ་ཏེ་ནེ་དེ་རིང་ང་ཞེ་ལ་དྭགས་ཉིན་མོ་དུས་རྒྱུན་ 1st May ཏེ་ནེ་མེ་ཏེ་ནེ་ཚེས་པ་1 ག་ང་ཞེ་དུས་རྒྱུན་རྩི་ཡ་ནོག། ད་ལོ་ཏེ་ནེ་གཟའ་ཉི་མ་ཁེལ་པ་ཏེ་ནེ་ང་ཞེ་རྩིས་ཏེ་ཇུ་ལེ། འོ་ན་ཨིན་ཇུ། ཀ་ལེ་ཏེ་ནེ་དག་ས་ཉེ་རང་པུ་ར་ཞིབ་གསལ་ཅོས་ཏེ་ང་ཏང་མོལ་ལ་མཛད་ཚར་ལ་ལེ། ཏེ་ནེ་ང་ཏང་དག་ས་ཨི་ཙོགས་ང་ཏང་ངི་ཀལ་ཅར་གུན་ང་ཏང་དག་ས་སྟོར་རིན་སོང་སྟེ་ནོག་ལ་ལེ། ཏེ་ནེ་ང་ཏང་དུས་ན་བརྟེན་ཏེ་ང་ཏང་ཨི་ཙོགས་ཀལ་ཅར་གུན་ང་ཏང་བོར་ཅེས་སི་ཙམ་ཞིག་ཁག་ཅན་ཨིན་ནོག། ཀ་ལེ་ཏེ་སྐོར་ལ་ཀོ་ཞིག། ད་དང་དེ་རིང་ང་ཏང་ངི་ཀལ་ཅར་ནང་རིག་གཞུང་ཟེར་ར་ཅིག་ནང་ཕི་ལོག་ག་རྩེ་སལ་ཅེས་ཤིག་དང་ཕི་ལོག་ག་གོས་ལག་གོན་ཅེས་ཤིག་ག་ཀལ་ཅར་ཟེར་ཏེ་ཏེ་བདེན་པའི་མ་ནོག་ག་ལ་ལེ། ཀལ་ཅར་བདེན་པའི་ཚང་མས་ང་ཏང་རིག་གཞུང་ཟེར་ན་ལ་དྭགས་སི་ཏེ་ཟ་ནེ་ལོ་མ་ནེ་ད་ཞུ་ན་ང་ཏང་1000 ནེ་ཕར་ལ་མོལ་ལང་ད་ལེ། ལོ་1000 ནེ་ཕར་ལ་ང་ཏང་ཡོད་ཁན་ནི་ཨི་རིག་གཞུང་ཕྱུག་པོ་བོ་སྟོར་རིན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 ་ཆ་ཅིག་ནང་ཏེ་ནེ་ཞག་ཅིག་གི་ཞག་ག་བདེན་པའི་ཏེ་ནེ་ང་ཏང་ ཕྱི་རྒྱལ་ལི་ད་ང་ཏང་ཨ་མི་རི་ཀ་ཙོགས་ཤིག་ཧ་ལ་ལེ། ཀའོ་མ་ནེ་སྟིང་ནེ་ཚུགས་སོང་སྟེ་མང་པོ་ཞིག་འཛོམས་ཏེ་ནང་ཚུགས་ཆ་མཁན་ཙོགས་ཤིག་ཨིན་ནོག་པ། ཁོང་ལེ་ཏེའོ་ནང་བཞིན་ཅིག་ཏེ་ནེ་གྱུར་ཅེས་ཨིན་ནོག། ཁོང་ལ་སྔན་མེ་ཏེ་ནེ་ང་ཏང་རིག་གཞུང་སྟོན་ཟེར་ན་མ་དཀོན་མོ་ཡོད་ཀྱག་ག་ལ། མེན་པ་ཏེའོ་ཙོགས་ང་ཏང་ཆ་མ་བཅུག་ང་ཏི་ལ་དྭགས་པོ་དག་ས་སྐོར་ཡངས་པ་སྐྱོད་དེ་འགྲོ། མ་ནེ་ཕྱི་རྒྱལ་པ་སྐྱོད་དེ་འགྲོ་ཡང་ང་ཏང་ནང་ཁུལ་རྒྱ་གར་ཁོ་རང་ནེ་སྐྱོད་དེ་འགྲོ། འོ་འི་རིག་གཞུང་ཕྱུག་པོ་བོ་ང་ཏང་གཟིགས་ས་ལ་འི་རིག་གཞུང་ཕྱུག་པོའི་ཏེ་ནེ་ལམ་ཏེ་ནེ་ང་ཏང་ལམ་ལུགས་སྲོལ་ཚང་མ་གཟིགས་ས་ལ་ཁོང་སྐྱོད་དེ་ནོག། སྐྱོད་པ་སང་ཏེ་བོའི་བྱས་ཏེ་ང་ཏང་ངའི་བསམ་པའི་ནང་ང་འི་ང་ཏི་གཞོན་སྐྱེས་ཚང་མ་ནོ་ནོ་ནོ་མོ་ཚང་མ་ལ་འི་སྐོར་ལ་མ་ནེ་ལབ་དགོས་ཤེས་དང་འི་འུན་གཟིགས་ར་ཕུལ་དགོས་ཤེས་མ་ཁག་ཅན་ཨིན་ཅི་འདུག། ཏེ་ཀ་ནེ་ཁོང་ལ་བདེན་པའི་ཏེ་ནེ་ཁོང་རང་ང་རང་ན་རང་ང་ཧ་གོ་ནོག། སྔན་མ་འི་ཟུག་ཅ་ལག་ཅིག་འདུག། སྔན་མ་ཞིང་ཀ་ཆ་ཟ་ནེ་དང་ས་ང་ཏང་ཞིང་བད་ཅེས་པའང་བཞེད་དེ་མེད་ཀྱག་པ་ལེ། ཏེ་ཞིང་བད་ཅེས་པོ་ཚང་མ་ཅི་དང་མཉམ་པོ་བད་འདུག། ཀ་ཟུག་ག་བད་འདུག། ཏེ་ཚང་མ་ང་ཏང་དག་ས་ཨིན་ན་ང་ཞེ་ཏེ་བོ་ནང་ཙ་པིག་སྟན་ཅེས་ཡོད་པིན་པ་ཧ་ལེ། ཨིན་ན་ད་ང་ཞ་དུས་ཚོད་པེ་བཞག་སྟེ་ཏེ་ཚང་མ་ཅོ་མ་ཉན། དག་ས་ང་ཞེ་ཅ་ལག་པོ་རིགས་བཏང་སྟེ་བོར་ཏེ་སྟིང་མ་ནེ་ཏེའང་བདེན་པའི་ཏེ་ནེ་ང་ཞེ་ཕི་ལོག་ག་མ་ནེ་མིག་ནེ་མངོན་སུམ་མ་ཏེ་སྟན་ཅེས་སི་ང་ཞེ་རེ་བ་ཨིན་ཞུ་ཡ་ལེ། ཀ་ས་ ཏེ་ནེ་ཏེ་ང་ཏང་དག་ས་འི་ཨེག་ཟི་བི་ཤན་བོ་ཧ་ལ་ལེ་མི་མང་ང་ཏང་ཨིན་ན་ཡང་སུ་ཀ་ཏོ་ང་ཏང་མི་མང་ཨིན་ན་ལྟ་སྐྱོད་ན་ཧ་ལ་ལེ། ཏེ་ནེ་ཨེག་ཟི་བི་ཤན་བོ་ཉེ་ཞའི་ཞག་ཙམ་བོར་ཏེ་ཡང་ཊའི་མིང་བོ་ཀ་ཟུག་ཤོད་ཏེ་སྐོར་ལ་ཙ་པིག་ཞིག་ངོ་ལ། ད་ཡུ་ང་ཞེ་ཏེ་ནེ་ཡང་ཞག་ཅིག་ཅིག་མ་ནེ་མེད་ཧ་ལ་ལེ། ཅི་ཡ་ཞུ་ན་ད་དེ་རིང་ང་ཏང་མར་ཆི་ཏ་རིག་1་སྐྱོད་པ་ཏེ་ནེ་ཐོ་རེ་ཨིན་ན་ང་ཞེ་གཉིས་བོར་ཅེས་སི་རེ་བ་ཡོད་པིན་པ། ཏེ་ཐོ་རེ་ང་ཏང་ཡང་ཨིད་ཁེལ་ཆ་ན་ཏེ་ནེ་ཡང་སློབ་ཕྲུག་མང་པོ་ཞིག་དག་ས་ང་ཏང་མུ་སུལ་མན་བཞུགས་ཏེ་ནོག། ཁོང་ཏེ་ནེ་ལེབ་ཅེས་མེ་ནོག། ཕ་མ་འོན་ལེབ་ཅེས་མེ་ནོག། ཏེ་འོ་ནང་ད་ཡུ་ན་ང་ཏང་ཞག་མ་ཅིག་ཅིག་ཏེ་ནེ་ང་ཞེ་སྔ་ཏོག་ཆུ་ཚོད་11་ནེ་བཏང་སྟེ་ཕི་ཏོག་གི་ཏེ་ནེ་5་ཚུགས་པ་ཨིན། ཏེ་ནེ་ཉི་མ་ཅིག་ཅིག་མ་ནེ་མེད་ལེ། ཨིན་ནའང་ད་ཨིད་མ་ཁེལ་པིན་ན་ང་ཞེ་ཞག་མ་གཉིས་བོར་ཅེས་ཡོད་པིན་ཡ་ལེ། ད་ཏེ་འོ་ན་ང་ཞེ་ཞག་ཅིག་མ་ནེ་མེད་དེ་རིང་ལེ། ཀ་ས་ཇུ། ཏེ་ང་ཏང་དག་ས་ཀ་རྣམ་རྒྱལ་ལ་ང་ཏང་མོལ་ཨིན་གྱི་ང་ཏང་ཨི་ཙོགས་ང་ཏང་རྙིང་པ་ཨི་ཀ་ཅ་ལག་ཁོ་ནི་ཨེག་ཟི་བི་ཤན་མཛད་དེ་འདུག་ག་ལེ། ཏེ་བོའི་སྐོར་ལ་ང་ཏང་ཙ་པིག་ཀ་རྣམ་རྒྱལ་ལ་མོལ་ཨིན་གྱི་ཨི་སྐོར་ལ་ཙ་པིག་ཞིག་མོལ། ཡ་ད་ཨི་ཀ་ནེ་ཨི་བོ་ང་ཏང་ཅི་ཟེར་ན་སྔན་མེ་ཏེ་ནེ་གསེར་སྐུ་དེ་ཏེ་ནེ་ཀོ་ཤན་ཞུ་བ་ནོག། བདེན་པའི་ཨི་བོ་གསེར་རི་སྐུད་པ་ནོག་ཡ་ལེ། གསེར་རི་སྐུད་པ་དག་ས་སང་ལོ་300་400་ཆ་ཀ་ནེ་གསེར་རི་སྐུད་པ་ཐག་ཀ་ནེ་ཀོ་ཤན་ནི་ནོག། ཨི་བོ་ཏེ་ནེ་སྔན་མ་ང་ཏང་དག་ས་ཟེར་ཅེས་མེད་ན་རས་ཀོ་ཊན་ང་ཏང་ཀོ་ཊན་ཞུ་བ་ནོག་པ། བདེན་པའི་ནོག་ཡ་ལེ། ཀོ་ཊན་ལྗང་ཁུ་དམར་པོ་ཚོན་བཏང་སྟེ་ཧ་ལེ། ཏེ་ནེ་ཨི་བོ་ང་ཏང་ཅི་ཟེར་ང་དང་དེ་རིང་ང་ཏང་ཁ་བཏགས་ཚང་མ་ནའི་ལོན་དང་ཏེ་བ་ཅོ་ནོག། ཨི་བོ་ནང་མཛོད་ཞུ་བ་ནོག་ཡ་ལེ། ནང་མཛོད་ནང་མཛོད་ཞུ་ན་ང་ཏང་ལག་པ་ཨི་ཟུག་ག་ཡེ་ན་ཨི་ཟུག་ག་ཅེས་དང་འབྱར་ཏེ་ཡོང་ཅེན་འདུག་ག་ལེ། ཨི་བོ་དག་ས་རྙིང་པ་སོང་པ་ཨི་བོ་ནང་མཛོད་ཞུ་ནོག། སྔན་མེ་ཀ་ཨི་བོ་ནང་ཀམ་ས་ཀམ་ང་ཏང་མ་ནེ་ཉུང་མཐའ་བ་ལོ་200་300་ཆེ་འགྲོ་ལེ། ཨི་བོ་ཏེ་ནེ་སྔན་མེ་ང་ཏང་ཅི་ནོག་ཟེར་ན་ཀ་ཏོ་ཆུ་ཁེབས་ཞུ་ཅེན་ཧ་ལ་ལེ། ཆུ་ཁེབས་ཨི་ཚང་མ་བདེན་པའི་སིལཀ་ཞུས་ཏེ་ང་ཏང་ལེ། བདེན་པའི་རི་ཤིམ་ཁོ་རང་ཨ་ལེ། ང་ཏང་གྲུ་ཙེ་ཟེར་ཅེན་པ་ལེ། གྲུ་ཙེ་ངོ་མ་ཁོ་རང་ནོག། ཨི་ཐག་པ་ཚང་མ་ལ་དྭགས་ལ་སྔན་མ་ཐགས་ཏེ། དང་དེ་རིང་ང་ཏང་བ་ཟར་ནེ་ཉོས་ཏེ་ཁྱོངས་ཏེ་ཐག་ནོག་ཨ་ལེ། ད་ཨི་བོ་ཏེ་ཟ་ནེ་ལོ་200་300་ཟ་ནེ་ཏེ་ནེ་ཐག་ཀ་ནེ་ང་ཏང་རྩིད་ཐག་ཟེར་ཏེ་རྩིད་པའི་ཐག་པ་གཡག་དང་ཏེ་ནེ་ང་ཏང་མཛོའི་ཏེ་ནེ་རྩིད་པ་ཅོས་ཏེ་ཐགས་ཏེ་ནོག་ཡ་ལེ། འོ་ཨི་བོ་ཏེ་བོ་ནོག་ཡ་ལེ། ཏེ་ན་ཙོགས་ལ་ཏེ་ནེ་ཡང་ང་ཏང་ཨི་ཀ་ནེ་ཨི་ཀ་ནེ་ཨི་བོ་ནོག་ལེ། ང་ཏང་དག་ས་ཡོ་ཆས་ཡ་ལེ། འདུག་ག་ལེ། ཨི་བོ་སྲན་མ་ལེ། སྲན་ཀ་རེ་ཕེ་ཧ་ལེ། ཏེ་ནེ་ཨི་བོ་ང་ཏང་དགྲ་བོ་དང་དེ་ར་མ་མིང་ཅན་ཏེ་ནོག་ལེ། དགྲ་བོའི་ཕེ། ཏེ་ནེ་ཨི་བོ་ང་ཏང་རྔམ་པེ་ཏེ་བ་ཏེ་ནེ་སྔོ་ཆས་ཟེར་ཏེ་ཧ་ལེ་རྔམ་པེ། ཏེ་ནེ་ཨི་བོ་ནོག་ལེ་ང་ཏང་སྔན་མ་ཇ་བོར་སེ། འོ་ལེ། ཇ་སྐམ་པོ་ནོག་ལེ། ཇ་སྐམ་པོ་བོར་ས་ལེ། སྐྱོད་ས་ལེ། ཏེ་ནེ་ཨི་བོ་ང་ཏང་མར་ཕོར་ཟེར་ཏེ་མར་བོར་ས་ལེ་སྔན་མ། ཤིང་ཁོ་རང་ཨ་ནོག་ཡ་ལེ། འོ་ཨི་ཚང་མ་ད་ཨི་ནོ་ནོ་ནོ་མོ་ཚང་མ་ལ་མ་ནེ་རྒྱུས་མེད་ཀྱག། ང་ཅའི་སློབ་གྲྭའི་ད་ཀ་སློབ་གྲྭ་ཚང་མ་ཨིན་འགྲོ་ཧ་ལ་ལེ། སྐྱོད་པ་སང་ཁོང་ལ་ཧ་གོ་ཅེས་སི་ཕི་ཡ། ཏེ་ནེ་ང་ཅའི་ཡུན་བོར་ཏེན་དཔེར་ན་ང་ཏང་ད་དགྲ་བོའི་ཕེ་ཀུན་མ་ཆུ་ཅན་ཧ་ལེ། ཏེ་ན་ཙོགས་ལ་ཨི་ང་ཏང་ཡོ་ཆས་ཀུན་ཨི་ཀ་འདུག་ག་ལེ། ང་ཏང་ཨིན་ན་ནག་སྲན་དང་ཀེར་ཟེ་དང་སྲན་མ་ནག་པོ་དང་ཏེ་ནེ་ནས་དང་གྲོ་དང་བཞི་ལྔ་ཞིག་གི་ཧྲེས་ཏེ་ཨི་ཡོ་ཆས་སི་ཕེ་ཀུན་ཨིན་ནོག་ཡ་ལེ། ད་ཨི་ཀུན་ནི་ན་བདེན་པའི་མ་ཆུ་ཅན་ཞུ་མི་ར་པྲོ་ཊིན་མ་མང་པོ་ཡོད་དེ་ནོག་ང་ཏང་ཨི་ཀུན་ནི་ན། ལ་དྭགས་སི་ང་ཏང་ཨི་ཁར་ཇི་ན་ལེ། ང་ཏང་སྟོར་རིན་སོང་དེ་ནོག་ལེ། འོ་ལེ། དང་དེ་མེ་གི་ཟེར་ཡ་ཙོགས་ང་ཏང་མི་འདྲ་མི་འདྲ་ང་ཏང་མར་ཀེ་ཊ་ནང་ལེབ་དེ་ནོག་ལེ། ཀ་ས་ལེ། དེ་ང་ཏང་གཟུགས་པོའང་ཙ་པིག་ཞིག་ནོ་དེ་འདུག། ཨི་ཙོགས་ང་ཏང་ང་ནི་ཧ་ནི་ང་ཁར་ཇི་འདོན་ཅེས་ཙམ་ཞིག་ཁག་ཅན་ཨིན་ནོག་ལེ། དེ་སྐོར་ལ། དེ་མ་ནེ་མ་ནེ་དེ་ད་མ་ནེ་ང་ཏང་ཟེར་ན་མ་ཚུལ་བསྟན་ཏེ་ཡང་ད་མ་ནེ་ཁག་ཅན་ཨིན་ནོག་ལེ། དཔེར་ན་མིག་གི་ན་ཅི་ཡོད་ཀྱག་ཅང་མེད་ཀྱག། ཨི་བི་ན་ང་ཏང་དག་ས་དག་ས་འདྲ་ཨི་ང་ཏང་འདྲ་བའི་ཕེ་གུན་ད་ཕྱི་རྒྱལ་གུན་ནི་མ་མང་པོ་ཨི་བོ་ལ་ཁོ་ནི་ངག་འདུག་ག་ལེ། ཨོ་ཌར་ཡོང་འདུག་ག་ལེ། ཅི་ཟེར་ན་ཨི་མ་ནི་བདེན་པའི་དེ་ཙམ་བརྟག་དཔྱད་བཅོས་ཀྱག་པ། ཨི་འདྲ་བའི་ཕེ་གུན་ནི་ན་ང་ཏང་ཀེན་སར་རི་ཟུར་མོ་ཚང་མ་ཙ་པིག་ཉུང་ཆེ་ཟེར་འདུག་ག་ལེ། ཡོང་བཅུག་པ་མེད་དེ་ཙམ་དེ་ནས་མ་ནི་བཅུད་ཅན་ནི་ཕེ་ཡིན་ཀྱག་ལེ། མ་ནི་གཟིགས་སང་དེ་ན་ཙོགས་ལ་སྲན་མ་དཀར་པོའི་ནང་གཟིགས་སང་ཙམ་ཞིག། དེ་ནས་དེ་ན་ཙོགས་ལ་ང་ཏང་ཆུ་ཚོད་ཨི་ཚང་མའི་ནང་མ་ནི་ཧ་ལས་ཤེས་སེ་ང་ཏང་མ་ནི་བཅུད་ཅན་ནི་ཕེ་ནོག། ང་ཏི་ལ་དྭགས་རང་ང་ཐག་མཁན་དེ་རེ་ལ་དྭགས་རང་འཐག་ཟེར་ཤེས་མེད་ན་ང་ཏང་རང་འཐག་རང་འཐག་གི་ཀ་ཐག་སྟེ་ཀ་བི་ན་ཅང་ཀེ་མི་ཀལ་ནང་ཅང་མི་འདྲེས་མཁན་བདེན་པའི་ང་ཏང་ཞུ་ན་མ་གཙང་མ་ཡིན་ནོག་ཞུས་ངེ་ལེ། ཙམ་ཐུབ་ཉན་ནང་དང་དེ་རིང་གཞོན་སྐྱེས་ནོ་ནོ་ནོ་མོ་ཚང་མས་འདོན་དགོས་ཤེས་ནོག། ད་མ་འོངས་པ་ནི་འདོན་ནང་འདོན་ཅེས་འདུག་ཧེ་ལེ། ད་ད་ཙ་པིག་ཞིག་དག་ས་ང་ཏང་ཧ་གོ་ནི་ཡོང་འདུག། དེ་ནས་ཡང་ཨི་ང་ཏང་ཕེ་ཚང་མ་ཡང་ཡང་སྐྱར་ལོག་སྟེ་ང་ཏང་ཡུལ་ཚང་མ་ཡུལ་ལྗོངས་ཚང་མའི་ནང་ལ་དྭགས་སེ་མཛད་དེ་སྐྱིད་ལེ་ནོག་ལེ། སྐྱོད་པ་སང་ཡུལ་ང་ཏང་བདེན་པའི་ང་ཞེ་སློབ་གྲྭ་གུན་ནི་ནང་ཨི་གུན་དག་ས་ཁོང་ལ་ངོ་སྤྲོད་བཅོས་ཏེ་ཕྲུ་གུ་ལ་མང་ཆེ་བོ་དེ་ནས་རང་རང་ང་དེ་ནས་ང་ཏང་མི་གི་ཙོགས་ལྟ་སྟེ་ཇང་ཕུཌ་ཞུ་ཅེས་མེད་ན་ལེ། རྫས་དེ་ནས་མ་ནི་བཅུད་མེད་མཁན་ནི་རྫས་མ་ནི་ཁུ་དེ་མ་ཁྱོང་ཟེར་ཏེ་ང་ཞེ་དུས་རྒྱུན་སློབ་ཕྲུག་ཕྲུ་གུ་ཚང་མ་ལའང་དེ་ང་ཞེ་ཞུ་བ་བར་བར་ཕུལ་ལེ་དེ་ཡ་ལེ་ཀ་ས། དེ་ནས་ཡང་ང་ཏང་ཨི་ཀ་ནས་ཨ་ཟུག་གོ་མང་པོ་ཟ་དེ་ ཀ་ས་ལེ། ད་ཡུ་ནོག་ཡ་ལེ། ཡུ་ང་ཞེ་གུ་ད་མང་ཆེ་ནང་པ་འོ་ནས་ཁུ་ར་ནོག་ལེ། གུར་ག་ཞུ་བ་ནོག་ལེ། གུར་ག་གུར་ག་ཞུ་ན་གང་བོ་ཞིག་ག་མི་ཞིག་སྐྱོད་ན་ཡང་དེ་ནས་ང་ཏང་དཀོན་མཆོག་དང་ཐག་ཉེ་མོ་བཞུགས་ཤེས་སི་ཕི་ཡ། ཨི་ཏུ་བོར་ཅེས་སི་ཕི་ཡ། ཨི་ཀ་མ་ནི་འབྲལ་མ་འབྲལ་ལ་ལེ། འབྲལ་མ་འབྲལ་ལ་བོར་ཅེས་ལ་ང་ཞེ་གུར་ག་ཞུ་ཅེས་ན་ལེ། ཨི་བ་དེ་ནས་མ་ནེ་མཛུབ་སྐོར་ཟེར་སེ་ནི་ཡ་ལེ། མ་ནེ་མཛུབ་གུ་ནང་སྐོར་ཅེས་སི་མ་ནེ་ཞུ་བ་ནོག་ཡ་ལེ། སྐྱོད་ཚ་ལེ། ཨི་བ་དེ་ནས་མང་གུ་ཞུ་ཅེས་ནི་ཡ་ལེ། མང་གུ་ཞུ་ན་དེ་ནས་སྔན་མ་ད་དག་ས་ད་མ་ནི་ཚང་མ་ཉམས་སོང་སྟེ་ནོག་པ། དེ་ནས་མེ་མེ་ལེ་གུན་ཨ་བ་ལེ་གུན་དེ་ཡང་ནང་དེ་ནས་ང་ཏང་དགེ་སློང་དེ་ནས་ཚང་མས་གཏོར་མ་ཟིན་སལ་ཅེས་ནི་ཡ་ལེ། ཡང་ཆོས་ཆོས་ཅེས་སི་ཅི་ག་ཅིག་ནོག་ང་ཏང་ལེ། འོ་ལེ། ཨི་ནང་ཁུག་ན་ཆུ་སལ་ཏེ་དེ་ནས་ཆུའི་ཟུག་ག་ཏི་རི་ཏི་སལ་ཅེས་ནི་ཨི་བ་མང་གུ་ཞུ་ཅེས་ན་འོ་ད་ང་ཏང་ཀོ་པོང་ཟེར་ནོག་ཡ་ལེ། དེ་ནས་ཨི་བོ་པར་ཤིང་ཡིན་ནོག་ཡ་ལེ། སྔན་མེ་དག་ས་ང་ཏང་དར་ལྕོག་དང་ཆོས་མང་པོ་ཞིག་དེ་དགོན་པ་འོ་ན་ད་ནང་གུན་ནི་ལ་བཞུགས་ཏེ་བ་མེད་པ་དེ་ཟ་ནས་པར་རྒྱབ་ཅེས་སི་ང་ཏང་པར་ཤིང་ཞུ་བ་ནོག་ཡ་ལེ། ཨི་བོ་ཆབ་ཐུར་ཞུ་བ་ནོག་ཡ་ལེ། ཨི་ཟུག་ག་ཐུར་མ་ང་ཏང་ཆབ་བཏང་ཅེས་སི་ཡང་ཨི་བོ་ང་ཞེ་མང་ཆེ་བོ་ཅི་ག་ཙོགས་པོ་དག་ས་ང་ཏང་པུ་ཇ་ནང་མཉམ་པོ་དག་ས་ལྟེ་བ་བཀོལ་ཅེས་ནི་ཡ་ལེ། ཡང་ཨིན་ན་ང་ཏང་མིའི་དོན་ཏང་དོན་ཅེས་ལ་མ་ནོག་ཧ་ལ་ལེ། དེ་ནས་ཨི་བ་མེ་ལང་ཞུ་བ་ནོག་ཡ་ལེ། ཨི་བ་ཁྲ་གུ་ཞུ་བ་ནོག་ཡ་ལེ། ཨི་ནང་ང་མེ་བོར་པ་ཨི་ནང་ང་སོལ་ཇ་བོར་ཏེ་ལྟེ་བ་ཚན་ཏེ་ལུས་ཤེས་ལ་ད་དང་དེ་རིང་ང་ཏང་སྔན་མེ་དེ་ནས་དང་དེ་ར་ཐར་མོས་ཞུ་བ་མི་ར་ཨི་བོ་སྔན་མེ་ཐར་མོས་པོ་ནོག་པ་ཡ་ལེ་ད། དེ་ནས་ཨི་ནང་དག་ས་ག་ལེ་ར་སོལ་ཇ་ཚན་ཏེ་བོར་ར་ནོག། འོ་ལེ། དེ་ནས་ང་ཏང་ཨི་ནང་ང་ཚན་ཏེ་བོར་ཅེས་སི་ཕི་ཡ་ང་ཏང་ཨི་ནང་ཨ་ཟུག་པོ་ཅི་ཆ་ནོག་ལེ་ཀ་ཟུག་ཤེས། ཨི་ནང་ང་ཏང་ལྕེ་མེ་ལེ་ཤིང་ངི་མེ་ད་ཡོད་ན་མང་ཆེ་བ་ལྕེ་མེ་ལེ། ལྕེ་ཡང་ན་ང་ཏང་རིལ་ལྕེ། རིལ་ལྕེ་འོ་མ་ནི་མ་ཧ་ཅི་ག་ནོག་ཡང་ལེ། ང་ཏང་མེ་མང་པོ་རྒྱུན་རིང་པོ་ལུས་ཤེས་ཧ་ལ་ལེ། ང་ཏང་མ་ལོང་ཊའིམ་ལུས་ས་ནོག་པ་ཤི་མ་ཤི་ལེ། མ་ནི་ང་ཏོག་ང་ཏོག་གི་ཀ་ང་ཏང་དེ་ལྕེ་མེ་བཏང་སྟེ་བོར་ན་མ་ནི་ཕི་ཏོག་ཚུགས་པའང་མ་ནི་དེ་བོ་བདེ་མོ་བཅོས་ཏེ་ཅག་ང་ཏང་ཅག་ཅག་བཅོས་ཏེ་བོར་ན་ཕི་ཏོག་ཚུགས་པའང་ལུས་ས་ནོག། དེ་ནས་རྟག་པ་ན་སོལ་ཇ་བོར་པ། དེ་ནས་སོལ་ཇ་དོན་ནི་ཡང་ཨིན་ནེ་ཀ་བོར་པ་སོལ་ཇ་མང་སྟེ་ཡང་ཁོ་ལ་མ་ནོག། དེ་ནས་མང་སྟེ་ཡང་གྲང་མོ་སྐྱོད་ད་མ་ནོག། དེ་ན་ང་ཏང་འོ་ང་ཏང་ཟེར་ན་མོ་ཌ་རེཊ་མ་ནི་ཁོ་རང་དེ་ན་གཞུང་མེད་ཙོགས་ཤིག་ལུས་པ་དེ་བོ་ཕི་ཡ་ནོག་ཡ་ལེ་ཀ་ས། ཀ་ས་ག་ལེ། དེ་ནས་དག་ས་ང་ཏང་ཨི་ཀ་མ་ནི་ཧ་ལན་ང་ཏང་མ་ནི་མང་པོ་འདུག་ག་ལ་ལེ། ཀ་ས་ལེ། ང་ཏང་དེ་ཚོ་ཅིག་ང་ཏང་ཊའིམ་མང་མི་འདུག། དེ་ནས་ང་ཏང་མེན་མེན་རྡོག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 ་གུན་ཀ་ཨིམ་པོར་ཊེནཊ་ཀ་ཟ་རུ་རི་ཡ་ཅིག་གི་ཏོས་སྐོར་ལ་ཙ་པིག་ཞིག་ཡིན་པ་ག་ལ། འོ་ད་ཨི་ཀ་ང་ཏང་རྡོག་རྡོག་ནོག་ཡ་ལེ། ང་ཏང་རྡོལ་ཏོག་ཧ་ལ། སྔན་མ་ཨི་ཟུག་ག་ཨི་ཟུག་ག་ཟེར་ན་རྡོ་ང་ཏི་རྡོལ་ཏོག་ཞུ་རུག་པ། ཨི་ཟུག་ག་རྡོ་ཏོག་ཞུ་རུག་ཧ་ལ། རྡོ་ཅོག་ཀ་ནི་བཟང་པོ། ད་ཨི་བོ་ནི་ན་ཅི་ཡོད་ཀྱག་ཟེར་ན། ཙ་པིག་ཞིག་ཚ་ས་ལ་གོ་ར་ནོག་ལེ། ཚ་ས་ཚ་གྲང་ས་ལ་མ་ནི་མང་པོ་གོ་ར་ནོག་ཡ་ལེ། དེ་བ་རྡོལ་ཏོག་ཨ་བ་དུ་ལུ་ཧ་ལེ་ལེ། ཆུ་བོ་བ་དུ་ལུ་ལེ། དེ་ནས་ཨི་བོ་སྐོ་ཚེ་ཧྲག་ཆེ་ཟེ། འོ་ལེ་ཀ་ས། ད་ཨི་བོ་ན་ང་ཏང་མར་ཚན་ཏེ་བཅོས་ཏེ་ན་སྔན་མ་སྐོ་ཚེ་ཧ་ལ། སྐོ་ཚེ་བཏང་སྟེ་ན་དེ་ནས་བཟང་ཅབ་ཨི་ཟུག་ལུག་ཆེ་དང་དེ་ནས་བ་གར་ཡིན་ནོག་པ་ཡ་ལེ། བ་གར་ཧྲག་ཆེ་ཟེ། འོ་ཅམ་ཅ་ཙོགས་ལ་ཨི་བོ་ཚན་ཏེ་བཅོས་ཏེ་ན་མེ་ཀ་བཀལ་ཏེ་ན་ཨི་ན་སྣུམ་བཏང་སྟེ་ན་དེ་ནས་སྐོ་ཚེ་ནང་ཡང་ང་ཏང་ཅི་ཧྲག་ག་ཛད་དེ་དེ་བོ་ཧྲག་སྟེ་ན་དེ་ནས་ང་ཏང་རྡོལ་ཏོག་གི་ན་སལ་ཆེས་དེ་བོ་ནོག་ཡ་ལེ། དེ་ནས་ག་ལེ་དག་ས་ཨི་ན་ང་ཏང་རྡོལ་ཏོག་གི་ན་ཧ་ལ་ལེ་ན་མ་ནི་མང་པོ་འདུག་ག་ལ་ལེ། སུ་བ་ང་ཏང་ཁ་ལེབ་འདུག་སུ་བ་ཁ་ལེབ་མི་འདུག་ག་ལེ། དེ་སྐོར་ལ་ཀུག་ཞིག་མོལ་ལིན། ད་ཨི་བོ་སྦུག་སྦུག་ཡོད་ཅེས་པོ་ཅི་ནོག་ཟེར་ན་ཨི་ཡ་ལེ་པོ་མང་ང་རིག་མགྱོགས་ས་རིག་ཚད་པོ་མེད་མཁན་ཆ་ནོག་ཡ་ལེ། སྦུག་སྦུག་ཙམ་ཞིག་ཡོད་ན་སྦུག་སྦུག་པོ་ན་ཁོལ་ཅེས་དང་དེ་ནས་དེ་བོ་མང་ང་ཚད་ལུས་ཤེས་ལ་ཁྱད་ཡོད་དེ་ནོག་མ་ནི་ད་དེ་ནས་གཅིག་ཙོགས་ཤིག་ནོག་ཁོ་རང་ཡིན་སོ་འདུག་ག་ལེ། འདུག་ག་ལེ། ཏེ་ནེ་ཁ་ཅིག་ཡལ་ཡལ་ཚང་མའི་ནང་ང་ཏང་ཁོ་ལག་དང་པ་པ་དང་ཏེ་ཟུག་བོར་ར་མཛད་ཅེས་ཡ་ལེ། སྐྱོ་ཙ་ལེ། ཏེ་བོ་ནོག་ཡ་ལེ། ཁ་སྦུབ་མ་ཟེར་ཏེ་ལེ་འདུག་ག་ཁ་ཟངས་བུ་ཁ་སྦུབ་སྦུབ་ཅོས་ཏེ་བཀབ་སྟེ་འདུག་ག་ལེ། ཏེ་བོ་ཁ་སྦུབ་མ་ཟེར་འདུག་ག་ལེ། ཡུ་ཟངས་སི་ཆུ་ཟེམ་མི་ནོག་ལེ། ང་ན་དག་ས་ང་ཏང་པ་ལཱས་ཊིག་གི་ཅི་ག་ཁྱོང་བ་མེད་ལེ་བ་ཀེཊ། ཏེ་བ་ཀེཊ་རི་ཚབ་ལ་ང་ལ་ཡུ་ཆུའི་ཏེ་ནེ་ང་ཏང་ཆུ་ཟེམ། ཆུ་བོར་ཅེས་སི་ཟེམ་མི་ནོག་ཡ་ལེ། ཡུ་ཏེ་ནེ་སྔན་མེ་དིག་ག་ལེ། ད་དིག་པོ་ངོ་མ་ཅོ་ན་ང་ཏང་ཁ་ཆུལ་ལེ་ནོག་ཟེར་བ་ལེ། ཁ་ཆུལ་ལེ། ཨ་ཟུ་ར་ག་ནི་ནོག་ལེ། ཡུ་ཟངས་སེ་ནོག་ལེ། ཟངས་དང་ཀ་ལི་ཡ་བཏང་སྟེ་ནོག་ཡ་ལེ། ཡུ་བ་ལེ། ཏེ་ནེ་ཡུ་བ་སི་རིལ་ཟེར་ནོག་ཡ་ལེ། སི་རིལ། སེར་པེ་ཀ་རི་རིལ་དུ་ཟངས་བུ་ཁོ་རང་པ་སི་རིལ་ཟེར་སིན་པ་ལེ། ཡུ་བ་ཁ་སྦུབ་མ་ཧ་ལ་ལེ། ཁ་སྦུབ་མ་ཞུ་བ་ནོག་ཡ་ལེ། ཡུ་ཁ་སྦུབ་མ་མེ་ནོག། ཡུ་བ་དིག་ལེ། དིག། ཡུ་དིག་ཆེན་མོ་ཡ་ལེ། ཏེ་ནེ་ཏེ་ན་ཙོགས་ལ་ཨི་ནང་ང་འོ་མ་ཏེ་ནེ་ཞོ་ཉལ་ཏེ་ཨི་ནང་ང་ཏེ་ནེ་ང་ཏང་ཞོ་དཀར་ཟེར་སིན་པ་ཞོ་དཀར་ཟེར་ཏེ་ཡ་ལེ། ཏེ་ནེ་ཡུ་ཚང་མ་ང་ཏང་ཧྲུག་མ་ནོག་ཡ་ལེ། ཨི་འོ་ཧྲོག་ཅེས་སི་པེ་དང་ཏེ་ར་ང་ཏང་མི་ཤིན་ནི་ཀ་ནོག་པ་ལེ། ངན་མ་ཏེ་ནེ་ཨི་ཧྲུག་མ་ན་པོ་ཧྲོག་ག་ནོག་ཡ་ལེ། ཏེ་ནེ་ཡུ་གུན་ལ་ང་ཏང་ཅི་ག་ཟེར་བ་ལེ། ཨི་ཧྲོག་ཟ་ནེ་ཨི་ཐག་པ་ལེ། ང་ཏང་ཧྲུག་ཅི་ག་ལེ་ཞོ་ཐག་ཟེར་ཏེ་ལེ། ཞོ་ཐག་ཟེར་ཏེ་ཏོ། ཏེ་ནེ་ཡུ་ཞོ་ཟེམ་ལེ། སུ་ང་ཏང་ཅི་གའང་ཅོ་ནོག་ལེ། ང་ཏི་ཅི་ཞུ་ཅོག་ད་བཀག་ཙེ་ཡ་ཧ་ལ་ལེ། ང་ཏང་ཟ་སའང་ཅོ་ནོག། ཁ་ཅིག་ཟེམ་པོ་ཚང་མ་ཤིང་ང་ཅོ་ནོག་ལེ། ཤིང་ང་ཅོས་ཏེ་པུ་ར་རིགས་ཏེ་ཏེ་ནེ་ང་ཏང་ཡུ་བ་ཅི་བསྡམས་ཏེ་ནོག་ཟེར་ན་ལྕང་མའི་ཕི་ལོག་གི་པགས་པ་ཧ་ལ་ལེ། ད་ཏེ་ཆུ་ཞུགས་ཟ་ནེ་ང་ཏང་པགས་པ་འོ་ལེ། འོ་ཏེ་ནེ་ན་ཆུ་ཆབ་བཏང་ང་ཅི་ན་རློན་པ་ཆེན་ཅི་ན་པུ་ར་འགྲིག་ཤེན་པ་ཁོ་ལེ། ཁོ་ཏེ་ང་ཏང་ཁུམ་ཤེས་དང་རྐྱང་ཅེས་ཆ་ནོག་ལེ། ནུ་ཨིན་ན་ཏེ་ནེ་ཧུས་བཏང་ང་ཅི་ན་ཡུ་ཅི་ཆ་ནོག་ཟེར་ན་ཡུ་ང་ཏང་ཅི་ག་ཆ་ནོག་ཕེ་ལའི་ཆ་ནོག་ཡ་ནི་ཡུ་ང་ཏང་ཞང་ཅན་ཆ་ནོག་ཡ་ལེ། ཏེ་ནེ་ཡུ་པ་ལ་ཏེ་ནོག། ཏེ་ནེ་ཡུ་དོང་མོ་ཡ་ལེ་ང་ཏང་གུར་གུར། གུར་གུར་ཡ་ལེ། ཅ་སུལ་ཅེས་སི། ད་ཡུ། ཏེ་ནེ་ང་ཏང་གུར་གུར་རི་ང་ཏང་སྤེ་ར་དག་ས་ལེ་ཕ་ལ་ལེ། འོ་ལེ། ང་ཏང་ཧན་མེ་གུར་གུར་གུན་ང་ཏང་ཤིང་ང་ཟ་ཏེ་ནོག་ཧ་ལ། འོ་ལེ། དག་ས་ང་ཏང་ཁམས་པ་ལ་མང་པོ་མཐོང་འདུག་པ་ལེ་ཀི་ང་ཏང་པ་ལཱས་ཊིག་གི་གུར་གུར་ཧ་ལ་ལེ། འོ། ཏེ་ང་ཏང་གནོད་ཅེས་སང་མོལ་འདུག་པ་ག་ལེ་ན་ཏེ་སྐོར་ལ་ ཏེ་ཡ་ལེ། ཤིང་ཟེར་མཁན་པོ་ཨི་ཙམ་ཏེ་ནེ་མ་ནེ་སྤུས་དག་པོ་ཧ་ལ་གཙང་མ་ཀའོ་མ་ནེ་བདེན་པ་ལུས་ལ་ཕན་པོ་ཏིག་འདུག་པ་ཤིང་ངི་གྲལ་པོ་ཚག། ད་ས་ང་ཏང་སི་མེན་ཊི་ཀ་བཞུགས་སྐྱེད་པ་ལྡམ་ཨིན་ལེ། ཤིང་ངི་ཀ་བཞུགས་མ་ནེ་མི་ལྡམ་ལེ། སོང་པ་ཤིང་ངི་ང་ཏང་མི་ཡ་མ་ཕན་ཐོགས་ཤིག་མ་ནེ་གནོད་སྐྱལ་ཅིག་མ་མེད་དེ་ནོག་ཧ་ལ། སྐྱོད་པ་ཨིན་ནའང་ང་ཏང་པ་ལཱས་ཊིག་པེ་ན་ཅི་ཆ་ཅན་ཟེར་འདུག་ལེ། ང་ཏང་ཆུ་ཚན་ཏེ་ཆབ་བཏང་ཅིག་ནང་ཁོའི་ནང་ཁུག་ག་ཏེ་ང་ཏང་ཨི་ཟུག་ཟེར་ན་རྫས་ཟེར་ནོག་པ་ལེ། དུག་རྫས། ཀེ་མི་ཀལ། ཏེ་ཀེ་མི་ཀལ་བེ་བཞག་སྟེ་ང་ཏང་ང་པད་གནོད་ཅན་ཟེར་འདུག་ག་ལེ། ཏེ་ཨ་ཆ་དང་འདྲེས་ཚན་ཏེ་དང་འདྲེས། ལེ་ཀིན་ནི་ང་ཏང་ཤིང་ངི་སྐལ་ལའོ་ཚང་མ་ཅི་ནོག་ཟེར་ན་ཤིང་པོ་ཙམ་ཞིག་ཁོ་ཅི་བཏང་ནང་ཁོ་ཕན་ཐོགས་མ་ནེ་ཁོའི་ཀ་ནེ་ཏེ་རི་ཨེག་ཤན་ཁོའི་ཡང་ནེ་ཏེ་རྫས་ངན་པེག་མ་ནེ་མེད་ཀྱག་ཟེར་འདུག་ག། ཏེ་སྐྱོད་པ་སང་ཨི་ཤིང་ངི་ཏེ་ནེ་གུར་གུར་ཚང་མ་མ་ང་ཏང་ལུས་ལ་ཕན་པོ་ཨིན་ཟེར་འདུག་པ་ལེ། ག་ལེ་ཏེ་ནེ་དག་ས་ཉེ་རང་ཤིང་མོལ་ཚར་ལ་ལེ། འོ་ལེ། ཤིང་ཨིན་ན་ང་ཏང་ཙ་པིག་ཞིག་ཀ་ཟུག་ཡོང་བ་འགྲོ་བ་ལེ་ཀི་ཀ་ཟུག་ཤིང་ང་ཏང་བཀོལ་ཅེས་ ཀ་ས་ཀ་ས། ད་སྔན་མ་ཅོ་ན་ཨི་ཟུག་ག་ཅོ་ན་ད་ཡ་ལེ་དག་ས་ང་ཏང་ང་ཤིང་ཟེར་ཁན་ཛ་བི་ཟེར་ཁན་ཅོང་ཅེ་ལེ། ཛབ། ཛབ་ཟེར་ཁན་ནི་ཤིང་པོ་ད་རིན་ཅན་ཡོད་ནོག། ཏེ་བ་ནི་ཀོ་རེ་རེ་རེ་ཡ་དང་དེ་རེ་ཡ་ང་ཏང་ཀོར་ཆུང་ཅིག་ཤིང་ངི་ཏེ་ཛབ་བི་ཛ་བི་ཅིག་ཤིང་མ་ཛ་བི་ཀོ་རེ་ཅོ་ནའང་མ་ན་སྟོང་ལྔ་དྲུག་བཅུ་ཡང་མི་ཐོབ་ལེ་ཛ་བི་ཀོ་རེ། དང་དེ་རིང་ང་ཏེ་ནེ་ང་ཏང་ཤིང་ཀོར་ཡོད་དེ་ནོག་པ་ལེ། འོ་ཏེ་ཤིང་ཀོར་ཚང་མ་ཙོགས་ལ་ཨི་ཤིང་གུན་ང་ཏི་སྟར་ག་ཅོ་རུག་ཡ་ལེ། ཅུ་ལི་ཡ་ཅོ་རུག་ཡ་ལེ། ཅུ་ལི་ཤིང་ཨིན་ན་སྣུམ་ཡོང་ཅན་ཟེར་དོ་ཡ་ལེ། ཅུ་ལི་ཡ་ཅོ་རུག། ཏེ་ནེ་ཅི་ན་ད་མང་ཆེ་ང་ཏང་སྟར་གའི་ཤིང་ཅུ་ལི་ཤིང་འབྲས་བུ་ཅན་ལེ། འབྲས་བུ་ཟེར་ན་ཕྲུཊ་ཅན་ནི་ཤིང་ང་ཏོ་རྒྱལ་ལ་ཆ་ནོག་ཟེར་དུག་ཡ་ལེ། ད་ཡར་པ་དང་ཏེ་ཚང་མ་ཙ་པིག་ཞིག་སྐམ་པོ་དང་ཁོ་བན་ཆེ་ཞག་ཆ་ཁན་དང་ཏེ་ཡང་ན་ཡུལ་ལ་ཀུན་མ་ནེ་ཞག་ཞག་ག་ལ་མོ་ཞིག་ཡོད་དེ་ནོག་ལེ། སྟར་ག་དང་ཡང་ན་ཅུ་ལི་དང་ཀུ་ཤི་ཏེ་ཟུག་གི་ཤིང་ང་ཅོ་ན་ཏེ་བོ་མང་ང་ཕན་ཐོགས་ནོག་ཟེར་དུག་ཡ་ཀ་ས། ཅ་ལག་མང་པོ་དུག་ཧ་ལ་ལེ། ཧ་ལེ་ཏེ་ནེ་དག་ས་ཀ་ནེ་ང་ཏང་ཟོ་ར་ཟེར་ཡ་ཙོགས་ང་ཏང་ཡེ་ཡ་ཟུག་ཟར་ཟེར་ཡ་ཙོགས་ཧ་ལ་ལེ། འོ་ལེ། ཨི་ཙོགས་ཅ་ལག་གུན་ང་ཏང་མ་ནེ་དང་དེ་རིང་དུས་སི་ན་ང་ཏང་མི་ཤིན་མ་རིག་པོ་ལ་ཟ་ཏེ་དུག་ཧ་ལ་ལེ། ཀ་ས། ཨི་ཙོགས་ཅ་ལག་གུན་ང་ཏང་སྟོར་སོང་སྟེ་དུག་ཧ་ལ་ལེ། ཨི་སྐོར་ལ་ཙ་པིག་ཞིག་མོལ་ན་ཧ་ལ་ལེ། ད་ཨི་ཟར་གུན་ཉེ་རང་བདེན་པའི་ཡ་ལེ་ཨུམ་བུའི་ཤིང་ང་ཅོས་ཏེ་ནོག་ཡ། ད་ཡུ་ཨ་ཨུམ་བུ་ལེ་ཨུམ་བུ་ཨ། དུག་ག་ལེ། ཡུ་ད་ང་ཏང་ཡང་ལྕང་མ་ཁོ་རང་ཨིན་ནོག་ཧ་ལ་ལེ། ད་ཡེ་ཨི་ཟར་གུན་ཉེ་རང་ཨ་ཨི་ཚང་མ་ལྡམ་སྟེ་དུག་ག་ལེ། ཀོ་བ་ཀྲས་ཏེ་ཡུ་བ་རྒྱུན་ཟེར་ཅེས་ལེ་རྒྱུན། རྒྱུན་ཀྲས་ཏེ་ལྡམ་སྟེ་ནོག་ཡ་ལེ། ད་ཟར་ཟེར་ཅེས་པོ་ང་ཏང་ཨོང་ཤར་ཅེས་ལེ་ཡ། ཏེ་ནེ་ཡང་ཟར་ཆུང་ཅིག་ཡོད་ཀྱག། ད་ས་ང་ཏང་རམ་པ་ཕིག་ཅེས་ལ་ཡང་རམ་པའི་ཟར་ཟེར་ཏེ་ཡང་ཟེར་ཅེས་ལེ། ཏེ་བོ་གཉིས་ཡོད། ཏེ་བོ་ཆུང་བ་རེ་ཡོང་ཅེས་དག་ས་ཨི་ཀ་མི་རུག་ཡ་ལེ། ཡུ་ང་ཏང་ཨོང་ཤར་ཅེས་སི་ཟར་ཨིན་ནོག་ཡ་ལེ། མདང་དེ་རིང་ནོ་ནོ་ནོ་མོ་ཚང་མ་ད་ཨི་ཚང་མ་མ་ནེ་ཐུག་རྒྱུས་མ་ནེ་མེད་ཀྱག་ལེ། པད་གཟིགས་སོ་རང་མ་གཟིགས་ས་ནོག་ད་ལེ། ཨིའུ་ང་ཏང་ཅོས་ཏང་ནང་ཉན་ཅེས་ནོག་པ་ལེ། ཉན་ཅེས། ང་ཏང་དག་ས་སྟིལ་དང་ལྕགས་དང་མི་འདྲ་མི་འདྲ་གུན་ལ་སྟོང་ཕ་ལང་ཅིག་བཏགས་ཏེ་ཁྱོང་ནོག། ཤིང་ནི་རང་ཁང་པ་ཡོད་ཀྱག། ཀོའང་རང་ཁང་པ་ཐོབ་པ་ནོག། ཏེ་ནེ་ཉམ་པོ་ཏེ་ཀ་ལག་སྟོན་བཏང་སྟེ་ལག་པ་ནང་ང་ཏང་ཅོ་ཉན་ན་ཕྲུ་གུ་ཏེ་ལོབ་པའང་ལོབ། ང་ནེ་ང་ཏང་ཀལ་ཅར་པའང་ཊྲེ་ཌི་ཤན་པའང་ལུས་ང་ཏང་ཡོང་རྒྱུ་ཡོང་ཙ་ ཡོང་རྒྱུ་ཡང་ཡོང་ཅེས་ནོག་ལེ། ཏེ་མ་ཚད་དང་དེ་རིང་ང་ཏེ་ལ་དྭགས་པ་བོར་རང་ལེ་ཕྱི་རྒྱལ་པ་ཚང་མ་ཁུ་ཏེ་ཁེ་དུག་ག་ལེ་ཡུན་སོང་ང་ལེ། ང་ཏེ་ད་མང་ང་བོར་དགོས་ལེ། ཏེ་ནེ་ཡུ་བ་བད་ཟེར་ནོག་ཡ་ལེ། བད་པོ་ཅི་ནོག་ཟེར་ན་ཞིང་པོ་ང་ཏང་ཤོ་ལེ་ཀ་ནེ་ང་ཏང་ཞིང་སྔོས་ཏེ་ཡ་ཏེ་ནེ་ལོག་སྟེ་སྟིང་ནེ་ཏེ་ཅི་ག་ཅོ་ཅེས་ལ་གོ་མ་ཡུ་ནོག་ཡ་ལེ། ཡུ་བ་ང་ཏང་མ་ཀྲུ་ཟེར་དུག་ཡ་ལེ། ཡུ་ནང་ཞིང་ཏེ་དྲ་ག་གྲོ་ག་ཡོད་ཁན་ཚང་མ་མེད་ཁན་ཅོས་པ་ལྡུམས་ཏེ་ལེ། ཏེ་ནེ་ཏེ་སྟིང་ནེ་བད་ནང་ཉམ་པོ་ཕུལ་པ་ལེ། ཏེ་ནེ་པང་ཁ་ནང་ཉམ་པོ་ང་ཏང་ཤའུ་བཞེངས་ཅེས་ལེ། ཤའུ་ཅོ་ཅེས་པང་ཁ་ནོག་ལེ། ཡོ་མ་ཀྲུ་ནོག་ལེ། ཡོ་བད་དེ་ནོག་ལེ། ཡོ་ཟ་རེ་ནོག་ལེ། ཏེ་ནེ་ཡུ་ང་ཏང་ཟོ་ར་ཡ་ལེ། ཏེ་ཡི་ཟོ་ར་ང་ཏང་ཡི་བ་ཟོ་ར་ཡ་གཅིག་ཡ་གཉིས་ཟེར་ཏེ་ཡི་དུག་ག་ལེ། ཡི་བ་ང་ཏང་ཅི་ནོག་ཟེར་ན་ཡོག་པའང་ནེ་ལག་པ་ཡང་ང་ཏང་ས་ཏེ་ནེ་ང་ཏང་ལག་པ་སྐྱོན་མི་ཆ་ཅེས་ལ་མ་ཡི་གཉིས་ཅོས་ཏེ་ནོག་ཡ། ཡི་ཟོ་ཐམས་ཅད་ལེ། ཡུ་ཏེ་ནེ་གཅིག་པ་ཡིན་ནོག་ཡ་ལེ། སྐྱོ་ཙལ། ཏེ་ནེ་ཏེ་སྟིང་ནེ་ཡི་བོ་ང་ཏང་ ང་ཏང་ཤོལ་ཟེར་ཙོགས་ས་ལ་ག་ལེ། དག་ས་ང་ཏང་མང་ཆེ་ང་ཏང་ཊེག་ཊར་ནང་ཏེ་མ་ནེ་མི་འདྲ་མི་འདྲ་བཀོལ་ལ་ནོག་ག་ལེ། ཀ་ས་ཀ་ས། ཡི་ཙོགས་ཤོལ་གུན་ང་ཏང་གོ་མ་རང་ཡང་ང་ཏང་གཟིགས་ས་ལ་མཐོང་དུག་གི་ན་ཧ་ལ་ལེ། ཡིན་ནོག་ལེ། ཤོལ་ལི་སྐོར་ལ་ཙ་པིག་ཞིག་མ་ནེ། ད་ཡི་བོ་ཁོ་རང་པ་ཐོང་ཤོལ་ཡ་ལེ། ཀ་ས། སྐྱོ་ཙལ་ལེ་ཐོང་ཤོལ། ཏེ་ནེ་ཡི་བ་ཤོལ་ད་ཟེར་ནོག། ད་ཡི་བ་ཟེར་ཅེས་མང་པོ་ཡོང་ཅེན་ཡ་ལེ། ལྔ་བདུན་བཅུ་གཉིས་མ་ཤེས་ན་གྲོང་པའི་ཨ་བ་མ་ཡིན་ནོག་ཟེར་ཏེ་ཡ་ལེ། ཨ་ཆ། ལྔ་ཡི་བ་ཁྲུར་བདུན་ཡོང་ཀྱག་ལོ་ཡ་ལེ། ཀ་ས། ཉ་ཤིང་དུག་ག། ཏེ་ནེ་ལྔ་ཡོད་ཀྱག་ཟེར་ནོག་ཡ་ལེ། ཁྲུ་ལྔ། ཡི་བ་ཡ་ཁྲུ་ཡོད་ན་ཁྲུ་ཡིན་ན་ས་མ་ལག་ལེ། ལྔ་བདུན་ན་ལེ། ལྔ་བདུན་བཅུ་གཉིས་མ་ཤེས་ན། ཏེ་ནེ་སྔན་མ་གྲོང་པའི་ཨ་བ་མེན་ཟེར་དོ། ཡི་བ་ཤོལ་ད་ཡ་ལེ། ལྕགས་ལེ་མོ་ལྕགས། ཡི་བ་འགྲམ་ལན་ཟེར་ནོག་ཡ་ལེ། ཤིང་ལེབ་ལེབ་གཉིས་ཀ་འགྲམ་ལན་ལེ། ཏེ་ནེ་ཨ་བ་ང་ཏང་ཉེ་ཤིང་ཡ་ལེ། ཏེ་ནེ་ང་ཏང་མཛོ་ཀ་མཛོ་ན་མཛོ་ཀ་ཧ་ལ་མཛོ་ཀ་རག་ཅེས། ཏེ་ནེ་ཆུ་ཐག་ཡ་ལེ། ཆུ་ཐག་ཟེར་ཏེ་ཡི་མཛོའི་སྐེད་པ་ལ་དམ་ཅེས་ལེ། ཡིན་ན་ཤིང་ཡི་བ་ཤིང་ཀུ་ལུག་ལ་ཅིག་ཟེར་དུག་ཡ་ལེ། ཏེ་བོ་དག་ས་ཡི་ཀ་མི་རུག་ཡ་ལེ། ཏེ་ནེ་ཡུ་ང་ཏང་སྟིང་ནེ་ང་ཏང་ཁུ་སྐོར་ཏེ་སྟིང་ནེ་ཏེ་ནེ་ང་ཏང་ད་ཅབ་ཨོངས་པོ་ཅབ་བིང་སྟེ་སྟིང་ནེ་ཡུ་བ་ཁྲོལ་མ་ལེ། ཕུག་མ་དང་ནས་པོ་པེ་ཅེས་ལ་ཁྲོལ་མ་ལེ། ཏེ་ནེ་ང་ཏང་ཨ་ནེ་ལང་ངེ་ཀ་ཙག་ཅེས་ཡ་ལེ། ཏང་ལང་ང་ཟ་ཏེ་དུག་ག་ལ་ལེ། ལང་ངེ་ཀ་ང་ཏང་ཡོ་སང་བོར་ཏེ་དུག་ག་ལ་ལེ། ཨི་ཀ་ཙོད་པོའང་དུག་ང་ཏང་མེ་ཏང་ཅེས་དུག། ཨི་སྐོར་ལ་ཙ་པིག་ཞིག་མོལ་ལ། འོ་ད་ཨི་ལང་ང་ང་ཏང་དག་ས་ངམ་པེ་ཅོ་ཟ་ནེ་ལེ། ཡ་ངམ་པེ་ཅོ་ཟ་ནེ་ཡ་ཏེ་མ་ན་ང་ཏང་དག་ས་འོ་ཏེ་ཟ་ནེ་ཡོ་སྔོས་ཏེ་ཟེར་ན་ཡི་བ་ལང་ང་ལེ། ཡི་བ་ཡོག་དུ་ཟེར་ཅེན་མ་ཡ་ལེ། ཏེ་ནེ་ཡི་བ་གཞོང་པ་ཡ་ལེ། ཐ་རོའང་ཟེར་ཅེན་ལེ། ཐ་རོ་གཞོང་པ་ཡ་ལེ། ཏེ་ནེ་ང་ཏང་ནས་ཀུན་ནི་ཀ་སིག་ཅེས་ལག་མོ་ཅོ་ཅེས་ཏང་སྟེ་ན་ཏེ་ནེ་ང་ཏང་ཕ་ཚེ་ན་རྒྱངས་པ། ཏེ་ནེ་རང་ཏ་ཀེ་ཏེ་ཐག་ག་ནོག་ཡ་ལེ། ཡི་ཡུ་ཏ་ཙེ་པོ་ནོག་ཡ་ལེ། ང་ཏང་ཚང་མ་ལ་ཐུགས་རྒྱུས་ཡོད་འགྲོ། སོང་པ་སང་ཡི་ཡུ་ཀ་ནེ་ང་ཏང་ངམ་པེ་བིང་ང་ནོག། ཡོ་ཅེས་བིང་ང་ནོག། ཛད་ན་ཧར་སུ་ཀུལ་ཡིན་ན་ཧ་ལ་ལེ། ཀ་ས། ཨི་ཙོགས་ལ་ང་ཏང་ཕྲུ་གུ་སློབ་གྲྭ་ན་སྐུལ་བི་ཀ་ནེ་མ་རིག་ང་ཏང་མི་མང་ས་ཟུག་སོང་སྟེ་མ་ནོག་ལེ། ཡིན་ནོག་ལེ། ད་ཅི་ཞུ་ན་བདེན་པའི་ཡོང་ཅེས་ཅན་ནི་ཕྲུ་གུ་ང་ཏང་ལ་དྭགས་སྐྱོང་མཁན་པོ་ལ་དྭགས་ལ་ལྟ་མཁན་པོ་ཕྲུ་གུ་ནོ་ནོག་བ་དང་དུ། ཕྲུ་གུ་ལ་ཡི་ཚང་མ་ལོབ་ན་རང་བཞིན་ནི་ཏེ་ནེ་ཁོང་ཆེན་མོ་ཆེན་ཆེན་མོ་ཆེན། ཨི་ང་ཏི་ལ་དྭགས་སི་ཅ་ལག་དང་ལ་དྭགས་སི་ཡུལ་ལ་མདའ་ཡོང་ཅེ་ནོག། མདའ་ཡོང་ན་ང་ཏང་རིག་གཞུང་ཧ་ལ་ལེ། དཔེར་ན་ང་ཞེ་ལ་དྭགས་ཀྱི་ཨ་ཀ་བྲིས་ཏེ་འདུག་བ། ལ་དྭགས་ཀྱི་ཕ་མེས་ལ་དྭགས་སི་ཨ་བ་ལེ་མེ་མེ་ལེ་ནེ་རྒྱུད་ཀ་ནེ་ཏེ་ནེ་ང་ཏང་རིག་གཞུང་ཧ་ལ་རིག་གཞུང་ཟེར་ན་ཀལ་ཅར་ནང་ཊྲེ་ཌི་ཤན་ནང་ཅ་ལག་ཚང་མའི་འགྲེམས་སྟོན་ཟེར་ཏེ་ཧ་ལ་ལེ། དཔེར་ན་Ladakh Echoes of the Culture Heritage ཟེར་ཏེ་ཏེ་བོ་ཀ་ནེ་ཧ་གོ་ཅེ་ནོག། ཏེ་བོ་ཏེ་ནེ་སྐུལ་གཅིག་ནེ་སྐུལ་གཉིས་གསུམ་བཞི་བན་ཅེ་ཏེ་ནེ་ང་ཏང་སྤྱི་ཚོགས་ལ་ཏེ་ཟུག་ང་ཏང་ཁེབས་ཤེས་ནོག། ཁོ་ནི་ཁམས་པ་སོང་སྟེ་ལས་པ། ཁོ་ནི་ལྡད་པེ་ན་ཏེ་བོ་ལུས་པ། སྟིང་ནེ་ཁོ་ནི་ཏེ་བོ་ལ་སློབ་སྦྱོང་ཅོས་ཏེ་ཏེ་ནེ་ང་ཏང་ལ་དྭགས་སི་བདེན་པ་ལ་དྭགས་པ་ང་ཏང་ཞུ་ན་གཙང་མ་ཞིག་པིའོར་ཞིག་ཏེ་ནེ་འགྱུར་ཅེས་ཟེར་ནོག་ག་ལེ། ཏང་ཡང་ཨི་ཀ་ང་ཏང་ཨ་ཟུག་ཨརཊས་ང་ཏང་ཨི་ཀ་མང་པོ་ཞིག་ཟ་ཏེ་ག་ལེ། ཏེ་ནེ་ཀ་ཌེ་བིད་ལ་མོལ་ལེན་ག་ལེ་ཙ་པིག་ཞིག་ཨི་སྐོར་ལ་ཙ་པིག་ཞིག་མོལ་ལེན། ཨི་ལ་དྭགས་རོག་ཨརཊ་ཟེར་ཁན་བོ་ལེ། ང་ཏང་ཚང་མ་སེ་ད་རྙིང་པ་ཨརཊ་པོ་ལ་དྭགས་སི་ན་ཡོད་དེ་ནོག་ལེ། ང་ཏང་སྟོན་ཨེཇ་ནེ་ཕར་ལ་ང་ཏང་ལ་དྭགས་ལ་མི་འུན་བ་སའི་སོང་སྟེ་འདུག་ག་ནོག་ལེ། ཏེ་ཁོང་ནི་ཅི་ཅོ་ཡད་ན་ཅི་མཐོང་ཡད་ན་ཏེ་ཁོང་ནི་རྡོའི་ཀ་ཨ་ཟུག་བོར་རད་ཀ་ནོག་ལེ་ཅོས་ཏེ། ཨི་ཨརཊ་པོ་ཏེ་སིང་ནེ་ཨི་ཨརཊ་པོ་ཡོང་ཡོང་ནང་མ་ནེ་ཧ་ཟར་སཱལ་ལི་ཨརཊ་ང་ཏང་ལ་ཡོད་ཀ་ནོག་ལ་དྭགས་སི་ན། རྙིང་པ་ལེ། ཨི་ཚང་མ་སེ་ད་རྙིང་པ་ཨརཊ་པོ་ལ་དྭགས་སི་ན་ རོག་ཨརཊ་པོ་ནོག། ཨི་བོ་ང་ཏང་ལ་དྭགས་ལ་ཇ་ག་600ཞིག་ག་ཡོད་ཀ་ནོག་ལེ། ད་ཨི་བོ་དག་ས་ཨར་ཀི་ཡོ་ལོ་ཇི་ཀལ་སའིཊ་ཨིན་ནོག། ད་དག་ས་པི་རི་ཛར་ཝེ་ཤན་ནི་ཕི་ཅི་ཏོང་ཞིག་ངི་སམ་པའི་ནང་གོ་མེན་ཊི་ཅོ་ཅེས་སི་སམ་པའི་ཡོད་ཏིག་འདུག་ལེ་དག་ས། དེ་མ་ནེ་ཨི་བོ་མ་མང་པོ་ཌིས་ཊྲོའི་སོང་ཀ་ནོག། མ་མང་པོ་ཆགས་ཀ་ནོག། ང་ཏང་ལམ་ཅོ་ཟ་ནེ་ཁང་པ་ཅོ་ཟ་ནེ་མི་གུན་ལ་རྡོ་དགོས་ཏེ་ཀ་ས་ཨི་བོ་མ་ཁག་ཅན་ཅ་ལག་ཅིག་ནོག་ཀི་ང་ཏང་པི་རི་ཛརབ་ཅོ་ཅེས་པོ་ཨིམ་པོར་ཊེནཊ་ནོག། ད་ཨི་བོ་ཅོས་ཏེ་ནོག་ལེ་ང་ཏང་སི་ཀིན། དེ་ཟ་ནེ་སི་ཀིན་ཅིག་ཐོང་ཀ་ནོག་ལེ། ཨི་ཀ་མི་གུན་རྩེས་བཏང་འདུག། ཁོ་ནི་ཅི་ཅོ་དང་དེ་རིང་ང་ཏང་མོ་བཱའིལ་ཀ་རི་ཀོཌ་ཅོ་མེད་ལེ། འོ་དེ་ཟ་ནེ་མོ་བཱའིལ་ཏ་ཁ་ཅི་ཡོད། དེ་ཟ་ནེ་ཁོ་ནི་རྡོའི་ཀ་ཅོས་ཏེ་བོར་ཀ་ནོག་ལེ། ལག་པ་ནང་ཅོ་ཟ་ཀ་ནོག་ལེ། ལག་པ་ནང་རྡོ་ནང་ཊུལ་སི་རྡོ་ནང་རྡོ་ཁོ་ལ་ཀ་ནོག་ལེ། རྡོ་ནང་། དེ་ནེ་ཨི་ཀ་ང་ཏང་ཨི་ནའུ་ཤ་ལ་ཁོ་ནི་མིའུ་ཟི་ཡམ་ཡོད། ཁོ་ནི་ལའི་བྲེ་རི་པེས་ཏེ་དེ་ཀ་མི་ཚང་མ་སྐྱོད་དེ་ཊུ་རིསྚ་སང་ཁྱེར་ཏེ་ང་ཏང་ཤད་དགོས་ཟ་རུ་རི་ནོག་ལེ། དེ་ནེ་ཁོ་ནི་མ་སང་ཅོ་ཀ་ནོག་རི་སང་བག་རྡོའི་ཀ་རྡོ་ཁོ་རང་ཀ་ཙོགས་ཏེ་ད་ཨི་བོ་སྟན་ཏེ་ནོག་ལེ། ཀ་ཟུག་མི་གུན་ནི་ཨི་ཨརཊ་བདེ་མོ་བོ་སྟོང་ཁ་ཅིག་གི་ཨརཊ་པོ་མི་གུན་ནི་ཤི་ག་ཀ་ས། དེ་ནེ་ཨི་ཕྲུ་གུ་ནི་རྒྱབ་སེ་ནོག་ལེ། དེ་ངའི་ཊུལ་ཅིག་ཅོས་པིན་ལེ། དེ་ཕྲུ་གུ་ནི་རོག་ཨརཊ་ཅིག་ཅོས་ཏེ་ནོག་ལེ། ནི་ང་ཏང་ཨི་ཙོགས་ཅ་ལག་གུན་ང་ཏང་སློབ་ཕྲུག་གུན་ལ་ང་ཏང་སུ་ཀུལ་ལི་ནང་ང་ཏང་ཨི་ཙོགས་ཨ་ཟུག་ཟ་ཅེས་པོ་ཙམ་ཞིག་དང་དེ་དུས་སི་ནང་ཁག་ཅན། མ་ཨི་བོ་ང་ཏང་ཧིས་ཊི་རི་ཨིན་ནོག་ཡ་ལེ། ལ་དྭགས་སི་ཧིས་ཊི་རི། ལ་དྭགས་སི་ཧིས་ཊི་རི་རྣམ་རྒྱལ་ཌའི་ནེས་ཊི་སེ་བྷི་བོཧོད་བོཧོད་པེ་ལེ་ཧུ་ཨ་ཀར་ཏ་ཐ་ལེ། ཨི་བོ་ཧིས་ཊི་རི་ཨིན་ནོག། ང་ཏང་མི་གུན་ནི་ཀ་ཏེ་ཟ་ནེ་འདུག་ག་ཀ་ནོག་ལེ། སི་ཊོན་ཨེ་ཇི་ཀ་མེ་ཊལ་ཨེ་ཇི་ནང་བཞུགས་ས་ཀ་ནོག། གཟིགས་སང་ཨི་ཀ་ངེ་ན་ཨི་ཀ་སྟེ་ཞིག་ཏང་ལ། དེ་ནེ་ཨི་ཀ་གཟིགས་སང་ཨི་བོ་ལེ་སོག་ཌི་ཡན། Chinese inscriptions. དེ་ནེ་ Tocharians inscriptions. ད་མི་སུ་ཨི་ལ་དྭགས་སི་ཇ་ཏེ་ཐེ་ཁོ་རང་ནི་མིང་གུན་བྲིས་ཡོད་ཀ་ནོག། ཨི་ཇ་ག་ང་ཨི་ཇ་གི་ཀ་ཡོད་པིན་ཟེར་ཏེ་ལེ། ཁོ་རང་མིང་གུན་ད་ཨི་དེ་ཀ་ལེ། ད་ཡུན་སེན་ཊྲལ་ཨེ་ཤི་ཡ་ནེ་ཡོངས་ཀ་ནོག་ཡུན་ལེ། ཡུན་རྒྱ་ནག་ནེ་ཡོངས་ཀ་ནོག་ལེ། དེ་ཁོ་ནི་དེ་ནེ་ཨ་རབ་ནེ་ཡོངས་ཀ་ནོག་ལེ། ཨ་ར་བིག་ནེ་བྲིས་ཏེ་འདུག་ལེ། དེ་ཨི་ཚང་མ་མི་གུན་ནི་ཁོ་རང་ནི་བྲ་མིན་ནེ་བྲིས་ཏེ་ཡ་ལེ། སི་ར་དྷ་ནེ་བྲིས་ཏེ་ལེ། མ་རྙིང་པ་ནོག། ཨི་བོ་པི་རི་ཛརབ་ཅོ་ཅེས་པོ་མ་ཁག་ཅན་ཨིན་ནོག་ལེ། ཨི་བོ་ང་ཏང་ཧིས་ཊི་རི་ཞིག་ཨིན་ནོག། ད་ཊུ་རིསྚ་སང་ང་ཏང་ཨིན་ན་ཡོངས་ཏེ་ང་ཏང་གཟིགས་ཉན་ཅེས་ནོག་ལ་ཁ་ལེ། Recently, ཌོག་ཊར་བཀྲ་ཤིས་ཟླ་བ་དེ་ནེ་བི་རཱབ་མེ་ཏ་ཁོང་ནི་ཊིམ་ཅིག་ཡོད་ལེ། ཁོང་ནི་ཡུ་ནི་ཝར་སི་ཊི་ང་ཏང་ཏ་རུ་ཡུ་ནི་ཝར་སི་ཊི་ནང་ཨིན་ན་པཱརཀ་ཅིག་ཅོ་ཅེས་ཨིན་ནོག་ལེ། ཅོས་ཏེ་ཡོད། ཤུ་རུ་ཅོས་ལེ། དེ་ནེ་ཁོང་ནི་ཊྲའི་ཅོ་གིན་ཚང་མ་པི་རི་ཛརབ་ཅོ་ཅེས་མི་གུན་ལ་ཤད་ཅེས། དེ་ཕི་ཁོང་ནི་ནའུ་ཤ་ལ་ཁོང་ནི་མིའུ་ཟི་ཡམ་ཅིག་ནང་ལའི་བྲེ་རི་ཅིག་པེས་ཏེ་དེ་ན་བེ་ཐ་ལ། ཨི་བོ་ངེ་སམ་པའི་ནང་མི་གུན་མང་སེ་ཙང་ཨ་ཀ་སྐྱོད་དེ་གཟིགས་ཏེ་ཕྲུ་གུ་ལ་སྟན་ན་ང་ཞའི་ནི་མི་ཤན་སྐུལ་ནེ་ཕྲུ་གུ་སྟན་ཏེ་ཁོང་ལ་ངའི་ཨ་ཟུག་ག་ང་ཞའི་ཨ་ཟུག་ག་ཁྱེར་པིན་ཊུར་ཅིག་ནང་ཁྱེར་པིན་ཨིན་ན་ཊུར་ནེ་ན་ཁོང་ནི་ནག་ཤ་ཚང་མ་རྒྱབ་སེ་ལེ། ཨི་ཚང་མ་ལ་བ་ཁོང་ལ་ཨི་བོ་མ་ཁག་ཅན་ཨིན་ནོག་ལེ། ཇོ་ཀི་ང་ཏང་སི་པེ་ཅན་ཨ་ཊིསྚ་མེད་ཀ་ནོག། པར་ང་ཏང་ཀལ་ཅར་ནང་ང་ཏང་ཧིས་ཊི་རི་བོ་ཨི་བོ་ནོག་ལེ། སི་པེ་ཅན་ཨ་དེ་ནེ་ཏུས་སི་ནང་ལྟས་ཏེ་ང་ཏང་ཀལ་ཅར་ཟེར་ནོག་ལ་ཁ་ལེ། ང་ཏང་ཀལ་ཅར་བོ་ང་ཏང་ཉམས་སེ་སོང་སྟེ་ནོག་ལ་ལེ། དེ་དང་དེ་ནེ་ཏུས་སི་ནང་ང་ཏང་ཀལ་ཅར་བོ་ང་ཏང་པི་རི་ཛརབ་བོར་ཅེས་ང་ཏང་ཙམ་ཞིག་ཁག་ཅན་ཨིན་ནོག་ལེ། དེ་སྐོར་ལ་ཀུན་ཞིག་མ་ལེ། དེ་ཚང་མ་ས་ད་ཁག་ཅན་ད་དེ་ཨིན་ནོག་ལེ། པི་རི་ཛརབ་ཅོ་ཅེས་པོ་པ་མི་གུན་བརྗེད་འདུག། པ་མི་གུན་ལ་चेंज भी ज़रूरी है, पर ते इसका मतलब ये नहीं है कि ང་ཏང་རང་ཀལ་ཅར་ནང་ང་ཏང་ཅི་ཚང་མ་ཅི་ད་ཨུལ་ཊ་མི་ཚང་མ་ཡང་ཏུས་ནང་ཡང་ཕོ་ཀ་ས་ད་མི་གུན་ལ་ཡང་པག་པའི་ཁང་པ་ཡང་རྩིག་ཅེས་ཤུ་རུ་ཅོ་རུག་སི་མེན་ནི་དེ་ད་ཁང་པའི་སྤེ་ར་སོང་ལེ། ཌྲེས་ཅིག་པེ་ན་མེད་ཀ་ནོག་ང་ཏང་ཀལ་ཅར་པོ་ལེ། ང་ཏང་སིརཕ་ས་མ་ནོག་གི་ལ་དྭགས་སི་ཀོ་ཤི་གོན་ཏོ། དེ་བོ་ཀལ་ཅར་ཨིན་མན། ཀལ་ཅར་དེ་སང་ཌིཔ་ཨིན། དེ་སང་མ་མང་པོ་ཨིན་ལེ། ཀ་ས་དེ་ཨིམ་པོར་ཊེནཊ་ཨིན་ནོག། ང་ཏང་ཀལ་ཅར་པོ་བརྗེད་མ་དགོས། ཀལ་ཅར་པོ་འདུག་ན་དེ་ནེ་ལ་དྭགས་ལུས་ཨིན། ང་ཏང་དེ་བོ་བརྗེད་ན་ལ་དྭགས་བརྗེད་ཨིན་དེ་ནེ། ཀ་ས་ཇུ་ལེ། हम आपका नाम जानना चाहेंगे। मेरा नाम रिगजिन नामग्याल है। तो वहाँ modern mission school में जो है लद्दाख डे करके प्रोग्राम रखा है, तो as a parents आप क्या कहेंगे, कैसा लगा? ये लद्दाख डे एक इम्पोर्टेंट डे है लद्दाख के हिसाब से या स्टूडेंट्स के हिसाब से। बीइंग अ लद्दाखी, जो अभी इन्होंने एग्जीबिशन यहाँ पे रखा हुआ है लद्दाख के कल्चर, लद्दाख के हेरिटेज के ऊपर, काफ़ी अच्छा है। क्योंकि आजकल ऐसा तो दिखता नहीं है कि कहीं पे भी पुराने ज़माने की चीज़ें अभी लोगों के घर में मिले, तो ये एक बहुत ही अच्छा माध्यम है। यहाँ लोगों को, स्टूडेंट्स को, स्पेशली जो बच्चे हैं, पुराने ज़माने के जो चीज़ें हैं, लोग कैसे रहते थे, किस टाइप के खान पान खाते थे, किस टाइप के, मतलब घोड़ों के साथ क्या, कौन कौन से उनके औज़ार या काफ़ी चीज़ें जो उनको यहाँ एग्जीबिशन से पता चलेगा। जो पैकिंग में होता है सर, वो लेके आते हैं, तो उसमें थोड़ा बच्चों को सेहत से भी उसमें थोड़ा सा यस। लद्दाखी जो एक अपना कल्चर है सर, वो स्कूलों में अगर बच्चे लेके आए तो क्या कहेंगे सर? ये बहुत ही अच्छी चीज़ है। वो होना भी चाहिए, क्योंकि जो पैकेट या प्रोसेस्ड फूड होते हैं वो अच्छा भी नहीं है स्टूडेंट के हेल्थ के लिए। काफ़ी सारे प्रिजर्वेटिव्स वगैरह होते हैं। जो पुराने ज़माने के जो खाने होते थे, जो होल फूड या होल ग्रेन्स के या जो भी बनते थे पुराने ज़माने में, बहुत हेल्दी होते थे। और यहाँ के वातावरण, यहाँ के ट्रेडिशन, हर चीज़ को ध्यान में रख के पूर्वजों ने इस टाइप से बनाए हुए थे। तो वो अच्छी चीज़ है। उस टाइप के पहल पेरेंट्स को, स्कूल एडमिनिस्ट्रेशन को, सबको मिल के एक साथ वो करने चाहिए। It is better कि अगर उस टाइप के खान पान वो स्कूल में lunch tiffin box में उस टाइप के खाने पेरेंट्स भी भेजें और स्कूल भी उस टाइप के वो अप्रिशिएट करे कि उस टाइप के खाने भेजें। अदरवाइज स्टूडेंट्स क्या होता है, उनको तो टेस्ट से मतलब है, मैगी चाहिए, पिज़्ज़ा चाहिए, वो पास्ता चाहिए, that मतलब वो ख़राब जल्दी हो जाते हैं, फिर वो हेल्थ के लिए भी अच्छे नहीं हैं। इस तरह की जो अभी एग्जीबिशन चल रही है सर, क्या कहेंगे? बहुत ही मतलब ट्रेजिक, क्या बोलें, बहुत ही दुखद था स्टूडेंट्स के फ्यूचर या स्टूडेंट्स के एजुकेशन सिस्टम्स को लेके, स्पेशली जो छोटे बच्चे थे। बड़े तो फिर भी थोड़ा बहुत कुछ भी करके मैनेज करके पढ़ सकते थे। अब छोटे बच्चे जब तक स्कूल नहीं जाते, पेरेंट्स से पढ़ते ही नहीं हैं वो। तो एक दो साल जो बहुत अच्छा नहीं रहा कोविड की वजह से, वो सिर्फ लेह के नहीं और यस, खास बच्चों की एजुकेशन को लेके। बट अभी सब कुछ नॉर्मल हो रहा है, अच्छा हो रहा है। हम चाहते हैं कि इसी टाइप से रहे और उसके बाद फिर स्टूडेंट्स को कॉप अप करने में, एक दो साल बाद अचानक से स्कूल आके कॉप अप करने में भी दिक्कत हो रही थी। तो इस टाइप के थोड़ा एडमिनिस्ट्रेशन की तरफ से ये लद्दाख डे या कोई भी चीज़, बेसिकली कोई फंक्शन हो जिससे स्टूडेंट्स थोड़ा खुल मिल के अपने फ्रेंड्स के साथ या एडमिनिस्ट्रेशन के साथ या स्कूल में वो थोड़ा अपने आप को अपनापन लगे स्कूल आने में, स्कूल में थोड़ा एंजॉयमेंट भी हो, पढ़ाई भी हो, तो ये सब चीज़ें बीच बीच में होते रहने चाहिए और एक वेलकम स्टेप है, बहुत अच्छा स्टेप है। तो हम ये जानना चाहेंगे कि आज modern mission school में जो है लद्दाख डे करके एक अपना प्रोग्राम रखा है, तो वो रखने का मेन मकसद क्या है, उसके बारे में थोड़ा सा बताइए। सबसे पहले तो सबको जुले और लद्दाख डे की शुभकामनाएं। ये Moravian mission school में इसलिए रखा क्योंकि मुझे ऐसा एहसास हुआ यहाँ पे रह कर के कि जो आप लोग के रूट्स हैं, जहाँ से आप लोग ओरिजिन आप लोगों का हुआ है, वो सब चीज़ें खोती जा रही हैं। बच्चों को कुछ भी नहीं पता कि उनके ग्रैंड पेरेंट्स, उनके पेरेंट्स ने कितनी मेहनत करी उनको इस लेवल पे लाने की, जो आज वो जिस लेवल पे हैं। तो उनको ये जानना ज़रूरी है कि वो कहाँ से उभरे हैं, क्योंकि यही सब चीज़ें, एक कल्चर होता है, यही एक ट्रेडिशन होता है, म्यूज़िक है। सिर्फ ये कोस पहन लेना या गुंजा पहन लेना is not tradition या not called कि आप लद्दाखी हो गए हैं। ठीक है, इसके बियॉन्ड बहुत सारी चीज़ें हैं जो लद्दाख के ट्रेडिशन जो है, क्योंकि ये बहुत रिच है, जो खो रहा है, जो बच्चों को बिल्कुल नहीं मालूम, तो उनको जानना ज़रूरी है इस विषय के बारे में। तो इसलिए ये होल्ड किया ताकि ये बच्चों को थोड़ा सा तो कुछ पता चले कि क्या क्या चीज़ें पहले हुआ करती थी, क्योंकि यही आपकी एक आइडेंटिटी है। सिर्फ लद्दाख के अंदर नहीं, ये पूरी कंट्री में आपके लिए एक आइडेंटिटी होता है, एक यूनिकनेस है ये चीज़ें। तो ये खोनी नहीं चाहिए मेरे हिसाब से। तो इसलिए हमने ये करा, क्योंकि हम हर साल सिर्फ कह देते थे कि ठीक है, लद्दाखी ड्रेस पहन के आ जाओ या लद्दाखी खाना खा लो, हो जाता था लद्दाख डे। बट मेरे ख्याल से आज देख करके, स्टडी करके ये लगता है कि हमें शायद डीप उसमें जाना चाहिए बच्चों को बताने के लिए कि लद्दाख एक्चुअली है क्या, क्योंकि this has a very rich culture. ठीक है, म्यूज़िक का भी इनका कल्चर बहुत रिच है, इनके ड्रेस का कल्चर बहुत रिच है, खाना बहुत रिच है, हर चीज़ इनका बहुत रिच है। तो जो चीज़ खो रही है, जो मॉडर्न अमेनिटीज़ लेती चली जा रही है, और वो बहुत बड़ा डिज़ास्टर होएगा आगे जा कर के। ज़रूरी है। सर, ये बहुत ज़रूरी है। ज़्यादा तो मैसेज जो है वो स्कूल से स्कूल से ही पहुंचता है। बच्चे सबसे ज़्यादा मैसेज पहुंचाते हैं और बच्चे ही, क्योंकि एक एज होती है जो सबसे ज़्यादा सीखते भी हैं, जो है, तो इसलिए ये स्कूलों में होना बहुत ज़रूरी है, किसी ना किसी तरीके से, ताकि बच्चों को पता तो चले कि हम लद्दाखी हैं तो हम लद्दाखी क्यों हैं। सिर्फ लद्दाख में रहने से लद्दाखी नहीं हो जाते हैं। ठीक है, उसके बियॉन्ड बहुत सारी चीज़ें हैं, तो उनको वो ये सब जानना बहुत ज़रूरी है अपने कल्चर के बारे में। लद्दाखी लोगों के लिए कुछ मैसेज? मैं लद्दाखियों को यही कहूँगी कि प्लीज़ अपने कल्चर को मत खोइए। ये बहुत बढ़िया कल्चर है। ये दुनिया को बताइए कि ये कल्चर कितना रिच है, कितना अच्छा कल्चर है, और ताकि दूसरे लोग भी इसको फॉलो कर सकें, इसमें से बहुत सारी चीज़ें। जी हाँ। Thank you. Proud to be in Ladakh, actually, to work in Ladakh also. Yes. Thank